ཚང་མ་ལ་ཇུ་ལེ། དེ་ནས་ཚང་མའི་སང་སྔོན་ལ་ད་ངེད་ཅག་མི་ཌི་ཡ་པ་ལྷན་རྒྱས་ལ་ངས་སྙིང་ཐག་པ་ནས་ཐུགས་རྗེ་ཆེ་ཞུ། དེ་ནས་ངེད་ཅག་ཨི་ཀ་སྐྱོད་ཅེས་པོ། དེ་ནས་དེ་རིང་ངེད་ཅག་ན་མཉམ་པོ་ཨི་ཞལ་ཏ་ངེད་ཅག་མདུན་ལ་བོར་ཅེས་སི་དེ་ནས་རྒྱུ་མཚན་པོ་ཁོ་རང་དེ་ནས་མདང་ང་ཏང་ཚང་མ་མཁྱེན་མཁྱེན་པ་ནོག། དེ་ནས་ཏ་རིག་གི་24་ཞག་ག་དེ་ནས་ག་ཟུག་རྐྱེན་ངན་ཅིག་དེ་ནས་ང་ཏང་ཚང་མ་བྱུང་ཟེར་མཁན་པོ་ན་མཉམ་པོ་འབྲེལ་ཏེ་དེ་ནས་ཚིག་ཁ་ཅིག་ངས་ཞུ་ཡིན་བསམ་སྟེ་དེ་ནས་ང་ཨི་ཀ་ངེད་ཅག་མདུན་ལ་མཇལ་ཏེ་ཡིན། ངས་ཚང་མའི་སང་སྔོན་ལ་ད་དེ་ན་ཞུ་ཅེས་ཡིན། དེ་ནས་མདང་ང་ཏང་གྲོངས་མཁན་ངོ་ནི་དེ་ནས་ང་ཏང་སེམས་ཉིད་ལ་བདེ་བ་ཐོབ་ཤིག་ཟེར་ཏེ་གསོལ་བ་སྨོན་ལམ་ཡིན། དེ་ནས་གྲོངས་མཁན་ངོ་ནི་དེ་ནས་ནང་མི་ནང་གཉེན་དྲུང་ཁོང་ཡ་ཏོ་མཛའ་བོ་ཚང་མ་ན་མཉམ་པོ་དེ་ནས་ཤ་ཚ་ངོ་ཅུ་ནང་དེ་ནས་ཁོང་ཚང་མ་ལ་ངས་དེ་ན་ཞུ་ཅེས་ཡིན་གྱི་བདེན་པ་རང་དེ་ནས་ཡོད་མ་སྐྱོ་མོ་ནང་མ་ཁོང་ཁྲོས་སྤེ་ར་ང་ཏང་ཚང་མའི་མདུན་ལ་བྱུང་སྟེ་ནོག། དེ་ནང་ན་མཉམ་པོ་དེ་ནས་ཙམ་ཞིག་དེ་ནས་ང་ཏང་མདང་རྐྱེན་ངན་པའི་ནང་ཁུག་ག་དེ་ནས་ང་ཏང་ཕོག་ག་ཟ་དེ་ཡོད། དེ་ནས་ཀའོ་ནས་དག་ས་སྨན་བཅོས་དེ་ནས་ང་ཏང་SNM ཧོས་པི་ཊལ་ལི་ནང་ཁུག་ག་ང་ཏང་འགྲུལ་ལེ་ནས་ནོག། བན་ཅིག་ང་ཏང་ཌིས་ཅརཇ་ཡང་སྐྱོད་དེ་ནོག། ད་རུང་ཁ་ཅིག་ད་རུང་ཅིག་ལྕིན་ཏེ་ཕོག་མཁན་ཅིག་ཡོད་དེ་ནོག། དེ་ནང་ནས་ཡང་དེ་ནས་ཅིག་ཅིག་ང་ཏང་ལྡི་ལི་ནས་དེ་ནས་ང་ཏང་ཨེམ་བུ་ལེན་སི་ཁྱོངས་ཏེ་ཨེར་ཨེམ་བུ་ལེན་སི་ཁྱོངས་ཏེ་དེ་ནས་ཕི་ལོག་ཡང་བཀལ་ཏེ་ནོག། དེ་ནས་དེ་ཚང་མ་དེ་ནས་མགྱོགས་པ་ཕན་ཅིག་ཟེར་ཏེ་ངས་གསོལ་བ་སྨོན་ལམ་ཡིན། འོར་ངས་དེ་ན་ཞུ་ཅེས་ཡིན། དེ་ནས་བདེན་པ་རང་དེ་ནས་ང་ཏང་སུ་ཞིག་དེ་ནས་ད་ཙོགས་རྐྱེན་ངན་ཅིག་ཆེན་ཟེར་ཏེ་ང་ཏང་སུའི་ནང་ཡི་ཏུའང་མེད་པིན། བསམ་པའི་ནང་མེད་པིན། དེ་ནས་མ་ནས་མ་ནས་མ་བསམ་མཁན་ཅིག་མ་ནས་རེ་བ་མེད་མཁན་ནས་དེ་ནས་ང་ཏང་ཚང་མའི་མདུན་ལ་རྐྱེན་ངན་ཅིག་བྱུང་། སྐྱོད་པ་སང་ངས་དེ་བ་སེམས་མི་ནང་ང་ཁོང་ཁྲོ་ཡོད་མཁན་པོ་ངས་ཁོང་ཁྲོ་མངོན་བཅུག་པ་ལ་དེ་རིང་ངེད་ཅག་ཚང་མའི་མདུན་ལ་མཇལ་ཏེ་ཡིན། བདེན་པ་ཟེར་ཏེ་དེ་རིང་མ་ནས་ང་རང་ཡི་ཁམས་པའང་ང་ཏང་མ་ནས་དེ་རིང་མ་ནས་ནང་མི་ཤི་མཁན་ཙོགས་ང་ཏང་དེ་ཙོགས་ཧ་ལད་སོང་སྟེ་ཡོད། དེ་ན་ཙོགས་ལ་ངས་བསམ་མ་རག་མང་པོའི་ཁམས་པ་དེ་ཙོགས་ང་ཏང་སྐྱོད་དེ་ཡོད་དེ་ནོག། ཚང་མ་བདེན་པའི་ཁོང་ཁྲོ་འདུག། མ་ནས་མ་ནས་ནང་ཡི་དྲུང་ན་མེད་མཁན་ཅིག་བསམ་པའི་དྲུང་ན་མེད་མཁན་ཅིག་དེ་རིང་ཚང་མ་སོང་། ངས་ཁྲོ་པའང་ཚང་མ་ངས་ཁྲོ་པ་ལྷན་རྒྱས་ང་ཏང་ECs ངོ་ནས་འགྲོ། ངས་ང་ཞའི་ཀའུན་སེ་ལར་ངོ་ནས་འགྲོ། ཁོང་ཚང་མའང་དེ་ནས་ཚང་མ་མ་ནས་བདེན་པའི་མ་ནས་མ་ནས་མ་ཧྲན་ཏེ་སེམས་མི་ནང་སེམས་ཚེར་ནང་ཁོང་ཁྲོ་རག། དེ་ནས་ཚང་མ་མ་ནས་མ་ནས་སྤེ་ར་ཁོ་རང་ང་ཏང་བཏང་མི་ཉན་ཅེས་དེ་ཙོགས་ཤིག་ང་ཏང་ཞག་ཅིག་ང་ཏང་ཚང་མའི་མདུན་ལ་ཤར། མ་ནས་ཨི་ཙོགས་ཤིག་ང་ཏང་ཆེན་ཟེར་མཁན་པོ་མ་ནས་སུ་ཞིག་རེ་བ་མ་བཅོས། ང་ཏང་གཞན་ང་ཏང་ཚང་མ་མཁྱེན་མཁྱེན་པ་ནོག། ཞག་པོ་ཧ་ལམ་ཧ་ལམ་14་ཞིག་ནས་ཕར་ལ་ང་ཏང་དེ་ནས་ཨན་ཤན་ང་ཏང་འགྲུལ་ཙ་ནས་ག་སོང་ན་མང་བཅུག་ལེ། དེ་ནས་དེའོ་ང་ཏང་པིས་ཕུལ་ཅིག་ན་མཉམ་པོ་ང་ཏང་འགྲུལ་ལེན་ཡོད་པིན། པྲོ་ཊེསྚ་ཅོ་ཅེས་ཧྲོ་ཁྲག་རླུང་ང་ཏང་དེ་ག་མི་མང་སེ་ང་ཏང་མངོན་བཅུག་འདུག་པིན། མང་པོས་ང་ཏང་ཧྲོ་ཁྲག་རླུང་ངུན་དེ་ནས་མ་བདེ་མོ་ན་མཉམ་པོ་བསམ་པ་སལ་ཏེ་དེ་ནས་ལ་དྭགས་སི་ཕྱིན་ཆད་ངུན་ན་ཡིན་ན་བོར་ཏེ་ལ་དྭགས་སི་ཞི་བ་ནང་ཞི་བདེ་ངུན་ན་ཡིན་ན་བོར་ཏེ་ཡང་ཞལ་ཏ་སལ་འདུག་པིན། ཡིན་ནའང་མང་པོ་ཞིག་གིས་དེ་ནས་ཞལ་ཏ་ངུན་ནང་དེ་ནས་ག་ཙོགས་ཤིག་མོལ་དགོས་ཤེས་མན་དེ་ཙོགས་ཞལ་ཏ་ངུན་ནང་ང་ཏང་མོལ་ལེན་ཆ་རུག་པིན། ཡིན་ནའང་ང་ཏང་ཨི་ཙོགས་ཤིག་ག་ང་ཏང་རྐྱེན་ངན་ཅིག་ང་ཏང་ཆེན་བསམ་སྟེ་ང་ཏང་སུ་ཡང་ང་ཏང་མ་ནས་མ་བསམ་མ་ཡོད་པིན་ཡ་ལེ། ཨི་ཟུག་ཤིག་ཆེན་ཟེར་ཏེ་མདང་ང་ཏང་ཏ་རིག་གི་24་ང་ཏང་པྲོ་ཊེསྚ་པོ་དེ་ནས་ང་ཏང་ཚང་མས་དེ་ན་ཡོད་པིན་རེ་བ་གི་ཡུ་པིས་ཕུལ་པྲོ་ཊེསྚ་ཞིག་མ་ནས་མ་ནོག་ཟེར་ཏེ་ཡ་ལེ། ཡིན་ནའང་ཏ་རིག་གི་23་མི་ཞག་ག་ང་ཏང་ཀོང་རེས་སི་སྤྱི་འཐུས་མ་ལ་ནོར་བུ་སྐུ་མདུན་ནི་དེ་ནས་མ་པྲོ་བོ་ཀེ་ཊིབ་ང་ཏང་ཁོང་ནས་ཞལ་ཏ་ཞིག་མོལ་ཁོང་ནས་བི་ཌིའོ་ནང་སོང་པ་སང་མ་ཧྲན་ཏེ་ང་ཏང་མ་ནས་ཚིག་ང་ཏང་རྩོག་པོ་གོ་ལ་ཟ་སྟེ་དེ་ནས་མ་ནས་ང་ཏང་ལ་དྭགས་སི་ཞི་བ་ནང་ཞི་བདེ་འོན་ང་ཏང་ཞིག་ཅེས་སི་དེ་ཙོགས་ཞལ་ཏ་རིག་མོལ་འདུག་པིན། ཡིན་ནའང་དེ་སྟིང་ནས་ཡང་དེ་ནས་ང་ཏང་དེ་ན་རེ་བ་ཡོད་པིན་གྱི་ང་ཏང་ཨི་ཙོགས་ཤིག་ང་ཏང་རྐྱེན་ངན་ཅིག་དང་མ་ནས་ཆེན་བསམ་མཁན་ཅིག་སུའི་ནང་ཡི་ཏུའང་མེད་པིན་ཡ་ལེ། སོང་པ་སང་ངས་ཅིག་ད་དང་པོ་མ་ཟེར་པི་ཨི་བེ་ཀ་དེ་རིང་ངས་དེའོ་ཞུ་བ་མང་ཆེ་ད་ང་ཏང་ཨི་བེ་ཀ་ངས་དེ་རིང་མ་ནས་པུ་ར་དག་ས་ཨི་ཆ་མཁན་བེ་ཀ་ངས་བདེན་པས་དེ་ནས་མ་ཧྲན་ཏེ་མ་དེབ་ཅོ་ཡ་ལེ། ག་ཟུག་ཤིག་ཡང་ང་ཏང་ཨེཌ་མི་ནི་སི་ཊྲེ་ཤན་ནི་ཐོག་པོ་ནས་ཡང་དེ་ནས་ཨི་ནང་ཁུག་ག་ག་ཟུག་གི་ང་ཏང་ཨིན་ཊེ་ལི་ཇེན་སི་ཀུན་ང་ཏང་ལེབ་སོང་ཀྱག་ཟེར་ཏེ་ཡ་ལེ། ཅི་ཡ་ཟེར་ན་ང་ཏང་ཨི་ཙོགས་ཤིག་ང་ཏང་ཆ་ཅེས་ཤིག་ཡོད་ན་ང་ཏང་སྔུན་ལ་ང་ཏང་དེ་བའི་ནང་ཁུག་ག་ང་ཏང་རྒྱུ་ཞིག་ཡོང་དགོས་པ་ལེ། ཨིན་ཊེ་ལི་ཇེན་སི་ང་ཏང་དེ་ན་ཕི་ང་ཏང་བཞུགས་ས་ནོག། སོང་པ་སང་དེའོ་མ་ནེ་མེད་ད་ཨ་ཅ་ནག་ཅིག་ཨི་ཙོགས་ཤིག་ཆད་ན་དེ་སྟིང་ནེ་ང་ཏང་སེ་ཀུ་རི་ཊི་ཡོང་ནི་མ་ནེ་ མ་ནེ་པྲོ་བི་ཞན་ཅིག་མ་ནེ་ལྡེ་མེག་སིར་ཀ་ནང་བཞིན་འདུག་མི་རུག་པ་ལེ། གལ་ཏེ་ཨི་ཙོགས་སྐད་ངན་ཅིག་ཆ་ཅེས་འདུག་ཨི་ཙོགས་ཧི་ལིང་ས་ལང་སྒྲ་ཧི་ལིང་ས་ལང་ཞིག་ལང་ཤེས་འདུག་ཟེར་ན་ཏེ་ནེ་ང་ཏང་སྔུན་ལ་ང་ཏང་སེག་ཤན་163་པོ་ཅི་ཡ་ཕི་ཡ་ང་ཏང་ཨིམ་པོ་ཞུ་མ་ཡིན་ཀྱག་ལེ། སོང་པ་སང་ཨི་ཚང་མའི་ནང་བདེན་པའི་མ་ནེ་དང་པོ་མ་ཟེར་པི་ང་ཏང་དལ་དོ་ཚང་མ་ང་ཏང་མ་ནེ་སྙད་ཕོག་ཅེས་སི་ལས་ཡོད་དེ་ནོག་ཡ་ལེ། ཡུ་ང་ཏང་ངའི་བསམ་རག་ཨི་བེ་ཀ་ཅི་ཚང་མའི་ཀ་ང་ཏང་མ་ཧྲན་ཏེ་ང་ཏང་སྐད་ངན་ཆེན་མོ་ཞིག་སོང་དུ་ནོག། སོང་པ་ཨི་ཀ་མ་ཧྲན་ཏེ་ཐུགས་ས་མ་ཆེན་མོ་སལ་དགོས་ཤེས་ཟེར་ནོག་ཡ་ལེ། སོང་པ་སང་ངས་དང་ང་ཏང་ཨོ་ནར་བལ་ཨེལ་ཇི་སྐུ་མདུན་ནང་ཏེ་ནེ་ངས་ཨི་ཀ་ཇུ་ཌི་ཤལ་ཨིན་ཀུའི་རི་ང་ཏང་ཅོས་ཟེར་ཏེ་ངས་ཁོང་ན་ཞུ་བ་ཕུལ་པིན་ཡ་ལེ། ཅི་ཟེར་ན་ཅིག་ད་ང་ཏང་པུ་ར་ང་ཏང་ཨི་ང་ཏང་སྐད་ངན་པོ་ཆ་ཙ་ནེ་ཨི་སྔུན་ལ་ང་ཏང་ཏེ་བེ་ཀ་པླན་ཅིག་ང་ཏང་ཅི་ཡ་མ་ལུས་ཀྱག། ཨི་ཙམ་སྐད་ངན་ཆེན་མོ་ང་ཏང་ག་ཟུག་ཤེས་ཆ་ཅུག་ཀྱག། ཏེ་ནེ་ཏེ་བེ་སྟིང་ནེ་ང་ཏང་པི་པེ་རེ་ཤན་མེད་ཅེས། ཏེ་སྟིང་ནེ་ཏེ་ནེ་དང་ང་ཏང་ཏེ་ནེ་ཨི་ཙམ་ང་ཏང་ཏེ་ནེ་ང་ཏང་ཨ་ཀ་ཧི་ལིང་ཆ་ཙ་ནེ་ཏེ་ནེ་ང་ཏང་རྡོ་རྒྱབ་ཁན་ནུ་ནེ་ཀ་ཏེ་ནེ་ང་ཏང་ཏུ་བག་བཀོལ་དགོས་སེ་ང་ཏང་ཨ་ཟུག་པོ་ག་ཟུག་ཤེས་སྐྱོད་ཀྱག་ཟེར་ཁན་བེ་ཀ་ཏེ་ནེ་ཏེ་བེ་ནང་ང་ཨེ་ཀའུན་ཊེ་བི་ལི་ཊི་ཞིག་པག་ཀ་ཆ་དགོས་བསམ་རག་ཡ་ལེ། ཅི་ཟེར་ན་ང་ཏང་ཅི་ཞིག་སོང་ཏེ་ནོག་ཡོ་ང་ཏང་པྲོ་བོ་ཀེ་ཤན་སོང་ཨའོ་སོང་ཡོ་སོང་ཟེར་ཏེ་ཁོ་དལ་དོ་ཉིས་ཀ་ནེ་ང་ཏང་ཉེས་འགལ་ཅི་ཞིག་འདུག་ལ་དང་བཊ་ང་ཏང་ཚིར་ཀ་ནང་བཞིན་ཁྲིམས་ནང་བཞིན་ཏེ་ནེ་ང་ཏང་ཇུ་ཌི་ཤལ་ཨིན་ཀུའི་རི་ཞིག་ཆ་དགོས་ངས་བསམ་རག་ཡ་ལེ། ཏེ་ནེ་ཏེ་ན་ནང་བཞིན་ཅི་ཟེར་ན་ཅི་ཚང་མ་ཕྱི་གསལ་ནང་གསལ་ལག་མེད་ཅོས་ཏེ་ང་ཏང་མི་མང་སེ་ན་ཐེ་ཚོམ་མང་པོ་ནོག་པ་ཡ་ལེ། ང་རང་ཐེ་ཚོམ་མ་མང་པོ་རག། སོང་པ་སང་ཨི་ཙོགས་ཤིག་ག་ང་ཏང་ག་ཟུག་ཤིག་ག་ང་ཏང་མ་ནེ་ཨེག་དམ་ང་ཏང་ཨི་བའི་ལེནཊ་གྱུར་ཏེ་ན་སོང་པ་སང་ཏེ་སྟིང་ནེ་ང་ཏང་ཨི་ཙོགས་ད་ཧི་ལིང་ལངས་ཀྱག་སོང་ལེ། བའི་ལེནས་པོའང་ངས་བསམ་རག་ཏེ་བོའང་པྲི་པླན་ང་ཏང་འཆར་གཞི་ཞིག་ང་ཏང་ཡོད་ཁན་ཙོགས་ཤིག་མཐོང་འདུག་ཡ་ལེ། ཏེ་མ་ནེ་ང་ཏང་ཕྲུ་གུ་ང་ཏང་རྒྱུས་ཟེར་ནོག་པ་ཡ་ལེ། ཨི་སང་སྔུན་ལ་ང་ཏང་ཇུ་ལུས་མང་པོ་ཟར་ཏེ་ནོག་པ། ཨི་ཙམ་ང་ཏང་བའི་ལེནས་ཆ་ཅེས་ཙོགས་ཤིག་ང་ནེ་ང་ཏང་མེད་པིན་པ་ཡ་ལེ། བཊ་ཨིན་ནའང་ཏེ་བེ་ནང་ཁུ་ག་ཁ་ཅིག་གི་ང་ཏང་པྲི་པླན་ནང་མཉམ་པོ་ཏེ་ནེ་ང་ཏང་ཕྲུ་གུ་སྡིག་པ་རིག་ང་ཏང་ཀའུན་ཇེ་ནུ་ཨིན་ལི་ང་ཏང་སི་རིབ་ཏེ་ཀ་ང་ཏང་ལ་དྭགས་སི་དོན་ས་འུན་ཁུར་ཏེ་ཏེ་ཀ་ང་ཏང་པྲོ་ཊེསྚ་ཅོས་ཏེ་ཚང་མའི་ནང་ང་ཏང་ཧི་ལིང་ང་ཏང་ཤོར་ཅུག་ཁན་ཙོགས་ཤིག་ཡང་མཐོང་འདུག་ཡ་ལེ། ཅི་ཟེར་ང་ཏང་རྒྱུས་ཟེར་ནོག་མོ་བེ་ནང་ཁུ་ག་ཏེ་ནེ་མི་གཅིག་གཅིག་གི་རྡོ་བཏང་ན་ཁོ་མཇུག་མ་རེ་ཁོ་པ་ཏ་ཡོད་ནང་མེད་ནང་ང་ཏང་ཏེ་ཙོགས་ཤིག་ཇེ་ནེ་རལ་ལི་ང་ཏང་ཀ་ཚང་མ་གཟིགས་ཟེར་ནོག་པྲོ་ཊེསྚ་ཆ་སང་འོ་ནེ་ཀ་ཏེ་ཙོགས་ཤིག་ཧི་ལིང་ཆ་རུག་ཡ་ལེ། སོང་པ་སང་ཨིན་ནའང་མེག་སི་མམ་རི་སི་ཊེན་ཅོ་ཅེས་པོ་མ་ཁག་ཅན་ནོག། སོང་པ་སང་ཁྲིམས་ནང་བཞིན་ཅི་ཚང་མའི་ཀ་ང་ཏང་སུ་ཀ་ཏེ་ཏེ་ནང་ཁུ་ག་ཇུས་ངན་ཆེན་མོ་ལྡིངས་ཏེ་ཡོད་ན་ཏེ་འོ་ནེ་ཀ་ང་ཏང་མ་ནེ་ཏན་ཏན་ང་ཏང་ཙམ་ཞིག་གི་ནང་སག་སེ་སག་ང་ཏང་ཁོང་ནེ་ཀ་ང་ཏང་ཀར་ཝའི་ང་ཏང་ཆ་དགོས་ཡ་ལེ། སོང་པ་སང་མཉམ་པོ་མཉམ་པོ་ཏེ་ནེ་ང་ཏང་པུ་ར་ང་ཏང་ད་ང་ཏང་ཨེཌ་མི་ནིས་ཊྲེ་ཤན་པོ་ང་ཏང་ཨེ་ཀའུན་ཊེ་བལ་ཅིག་ང་ཏང་ལུས་དགོས། སོང་པ་སང་ཏེ་བོ་ནང་མཉམ་པོ་འབྲེལ་ཏེ་ཏེ་ནེ་ངས་ཨོ་ནར་བལ་ཨེལ་ཇི་སྐུ་མདུན་ན་ལེ་ཊར་བྲིས་པིན། འོ་མཉམ་པོ་ཏེ་ནེ་ང་ཏང་གྲོངས་ཁན་ངུན་ནི་ཏེ་ནེ་ང་ཏང་ནང་མི་འུན་ནང་ཏེ་ནེ་ང་ཏང་གཞན་ད་ང་ཏང་ཙམ་ཞིག་ཀམ་པན་སེཊ་ཅོ་ནང་ཏེ་བོ་ང་ཏང་ལོགས་ཏེ་ཏེ་བོའི་ཀ་ནེ་ང་ཏང་སོབ་ཤེས་མེད་ཀྱག་པ་ཡ་ལེ། ཨིན་ནའང་མང་ཉུང་ཅིག་ང་ཏང་སོབ་ཞུ་ཉན་ན་ཅི་ཏོང་ཡ་ཏོ་ཅོ་ཉན་ཅེས་ཡོད་ན་ཟེར་ཏེ་ཏེ་ནེ་ཁོ་ན་ཀམ་པན་སེ་ཤན་ནི་ཐོག་པ་ནེ་ཅི་ཞབས་ཕྱི་ཞུ་ཉན་ཅེས་ཡོད་ནའང་ཏེ་བོ་ཞབས་ཕྱི་ཞུས་ཟེར་ཁན་བོ་ངས་ཁོ་ན་ཞུས་པིན། སོང་པ་སང་ཨི་ཙོགས་ང་ཏང་དེ་རིང་ཚུགས་པ་མ་ཆ་ཁན་ཅིག་ང་ཏང་ཚང་མའི་མདུན་ལ་ཨི་ཙོགས་སྐད་ངན་ཅིག་བྱུང་། མ་ནེ་སུ་ཡང་རེ་བ་མེད་པིན། སོང་པ་སང་མ་སྐྱོ་མོ་སོང་མ་ཨབ་སུས་སོང་། ངས་ཚང་མ་ལ་ཏེ་ན་ཞུ་ཅེས་ཨིན། ཀི་ད་རུང་ང་ཏང་ཞི་བ་ནང་ཞི་བདེ་བོ་ར་ཟབ་ཟེར་ཁན་བོ་ཞུ་ཅེས་ཨིན་ཡ་ལེ། འོ་ང་ཏང་མང་པོ་ང་ཏང་ཐེ་ཚོམ་རེ་ཡང་ཡོང་འདུག་གི་ང་ཏང་ལོ་ཨེན་ཨོར་ཌར་ངུན་ཏེ་ནེ་ཀའུན་སིལ་ལི་མེན་ཌེ་ཊ་ཨིན་ནོག་ཟེར་ཁན་ངུན་ཏེ་ཚང་མའི་ཙོགས་ང་ཏང་རུ་མར་ངུན་ནི་ནང་ཏེ་ཙོགས་སྤེ་ར་ངུན་ནི་ནང་སྐྱོད་ད་མ་ཟད། ཨི་ཚང་མ་ཡུ་ཊི་ཨེཌ་མི་ནི་སི་ཊྲེ་ཤན་ནི་མེན་ཌེ་ཊ་ཨིན་ནོག། ཀའུན་སིལ་བོ་ཁོ་རང་ང་ཏང་ལྡ་ནེ་ཡར་རྒྱས་སི་ཕི་ཡ་མང་ཉུང་ང་ཏང་ཌེ་བི་ལོབ་མེན་ཊལ་ཡར་རྒྱས་སི་ཕི་ཡ་མ་ནེ་ང་ཏང་ཡང་ཏེ་ནང་ཁུ་ཐེ་གཏོགས་བཏང་ཅེས་སི་ང་ཏང་ཨི་ལ་ཀ་ཅང་ང་ཏང་དབང་ཆ་མེད་ཀྱག། ད་ཙོགས་སྐད་ངན་བོ་མ་ནེ་ང་ཏང་མ་ནེ་ནང་ངེ་ཀྲུའི་ན་མེད་ཁན་ཅིག་ང་ཏང་སོང་ང་ཞ་རང་མ་ནེ་ང་ཏང་ཤེས་ཡ་ང་ཏང་རིན་པོ་ཆེ་སྐུ་མདུན་ནི་ཨ་ཟུག་ག་ཏེ་ཀ་ང་ཏང་ཨེ་ནུ་ཝལ་ཌེ་ཕང་ཤན་ནི་ཕི་ཡ་ཆེན་ཆེན་ནང་ལམ་ཕེད་ནེ་ཏེ་ཀ་ཚོར་གི་ཨི་ཙོགས་སི་ཙོགས་སི་ཧི་ལིང་ཞིག་ཤོར་ཏེ་འདུག་ཟེར་ཏེ། སོང་པ་སང་ཏེ་བོ་མ་ཧྲན་ཏེ་ངས་བསམ་མ་རག་དེ་རིང་མ་ཚང་མ་མ་ཁོང་ཁྲོ་ཡོད་འགྲོ་མ་སྐྱོ་མོ་ཡོད་འགྲོ། ཨིན་ནའང་ངས་ཏེ་ན་ཞུ་ཅེས་ཨིན། ཚང་མ་ལ་ཞི་བ་ནང་ཞི་བདེ་བོ་ར་ཟབ་ཟེར་ཏེ། འོ་ཀའུན་སིལ་ལི་ཕྱོགས་ནེ་ཏེ་ནེ་ང་རང་ངའི་ཁྲོ་པ་ཚང་མས་ཏེ་ནེ་ཏེ་ན་མ་གྲབས་སྤྲོ་བསྡུར་མང་པོ་སོང་། ང་ཞའི་ཨེག་ཛེ་ཀུ་ཊིབ་ཀའུན་སི་ལར་ངུན་ནང་མཉམ་པོ་ཏེ་ན་ཙོགས་ལ་ཏེ་ནེ་ང་ཞའི་པར་ཊི་ང་ཞའི་ཀའུན་སི་ལར་ཚང་མ་ནང་མཉམ་པོ་ཏེ་ནེ་ང་ཞ་སྤེ་ར་སོང་། ཏེ་ནེ་ཚང་མས་ཞུ་རུག། གི་ང་ཏང་ཀའུན་སིལ་ལི་ཕྱོགས་ནེ་ཏེ་ནེ་ང་ཏང་ཀ་ནེ་མེད་ཏེ་ནེ་ང་ཏང་གྲོངས་ཁན་གུན་ན་ཏེ་ནེ་ང་ཏང་ཀམ་པན་སེ་ཤན་ཅིག་ཀའུན་སིལ་ལི་ཕྱོགས་ནེ་ང་ཏང་སལ་དགོས་ཤེས་ཟེར་ནོག་ཟེར་ཁན་བོའི་ཀ་མ་གྲོས་བསྡུར་མང་པོ་སོང་སྟེ་སྟིང་ནེ་ཏེ་ནེ་དེ་རིང་ངས་ཏེ་ནང་ཞུ་ཅེས་ཨིན་གི་ང་ཏང་གྲོངས་ཁན་གུན་ནི་ཏེ་ནེ་ནང་མི་གུན་ན་ཏེ་ནེ་ཀའུན་སིལ་ལི་ཕྱོགས་ནེ་ལག་50་ང་ཞེ་ཏང་ཅེས་སི་ཐག་བཅད་ནན་ཏེ་ཨིན། འོ་ཏེ་ནང་ན་མཉམ་པོ་ཏེ་ནེ་སྤྱིན་ཏེ་ཕོག་ཁན་གུན་ན་ཏེ་ནེ་ལག་3་3་ཀའུན་སིལ་ལི་ང་ཞེ་ཏང་ཅེས་སི་ཐག་བཅད་ནན་ཏེ་ཨིན། ཏེ་ནང་མཉམ་པོ་ཏེ་ནེ་ང་ཏང་ཡང་མོ་ཕོག་ཁན་གུན་ན་ཏེ་ནེ་ལག་རེ་རེ་ང་ཞེ་ཀའུན་སིལ་ལི་ཕྱོགས་ནེ་ཏང་ཅེས་སི་ང་ཏང་ཐག་བཅད་ནན་ཏེ་ཨིན། ཅི་ཡ་ཞུ་ན་ངས་ཏེ་བོ་ཞུ་བ་ཨིན་ནང་ཁུ་ག་གཞན་ང་ཏང་སྤེ་ར་མི་འདྲ་མི་འདྲ་ཡོང་འགྲོ། མ་གར་ངས་མདང་ཨ་ནང་ཁུ་ག་མང་ཤོས་པོ་པིས་ཕུལ་པྲོ་ཊེསཊ་ཅོ་ལ་ང་ཏང་སྐྱོད་ཁན་ཨིན་ནོག། ཏེ་གུན་ན་གཞུང་ངི་ནང་ཁུ་ག་ཁ་ཅིག་གི་ཧི་ལིངས་ཤོར་བཅུག་སྟེ་ང་ཏང་སྤེ་ར་མི་འདྲ་རིག་ང་ཏང་ཕིང་སོང་སྟེ་ཏེ་ནང་ང་ཏང་བདེན་པའི་ང་ཏང་ཨི་ནོ་སེནཊ་མང་པོ་ཏེ་ནང་ང་ཏང་ཕོག་སྟེ་ཨིན་ཅེས་འདུག་ཡ་ལེ། སོང་པ་སང་ཨས་ལི་ང་ཏང་ཧི་ལིངས་ཕིང་ཁན་གུན་ཏེ་ནང་ནེ་ང་ཏང་ཕི་ལོག་ག་ཤོར་ཏེ་ཨིན་ཅེས་འདུག། ཏེ་སྟིང་ནེ་ཡང་ཏེ་ནེ་ང་ཏང་དེ་རིང་ང་ཏང་ཅི་ཨི་ཙོགས་རྐྱེན་ངན་ཆེན་མོ་ཞིག་བྱུང་སྟེ་སྟིང་ནེ་ཏེ་ཚང་མ་ཇེན་ཛི་ཟེར་ནང་ང་ཏང་གཞོན་ནུ་ནི་གོས་ཀ་ཏང་ཅེས་སི་སྟོན་བུ་ཟ་འདུག། ཏེ་ཚང་མ་ངས་མ་ནེ་མ་དོ་ད་ནོག་སམ་རག་ཡ་ལེ། དེ་རིང་ང་ཏང་ཡུཐ་གུན་ང་ཏང་རི་སི་པོན་སི་བལ་ཡུཐ་ཨིན་ཡ་ལེ། དེ་རིང་ང་ཏི་ཡུཐ་གུན་ཙོགས་སམ་པ་ཅན་ནི་ཡུཐ་ང་ཏང་ལ་དྭགས་ཟེར་ན་སང་མ་ཏང་ཕི་ལོག་གི་སི་ཊེཊ་གུན་ནི་ནང་ང་ཏང་མི་ཐོབ་ཟེར། དེ་རིང་ང་ཏང་ཡུཐ་གུན་ཅི་ཚང་མའི་ནང་ཁུ་ང་ཏང་མཁས་པ་ང་ཏང་བིང་ནང་ཡོད་ཡ་ལེ། ཅི་ཚང་མའི་ནང་ཁུ་ཀ་ཚང་མ་ལ་ཤོག་ཁན་སུ་ཞིག་ཡང་དལ་ཏེ་དོ་མེད་ལེ། མང་པོ་ང་ཏང་དམག་མི་ནང་ཆ་ནོག། ITBP ནང་ཆ་ནོག། སི་ཡ་ཅན་ཙོགས་གུན་ན་པོར་ཊར་ཨང་རེས་པའུན་མཉམ་པོ་ང་ཏང་ཊེ་ཀིང་གུན་ནི་ནང་འགྲུལ་ལ་ནོག། སོང་པ་སང་མང་ཉུང་རང་རང་ག་རི་ཧྲོ་ལ་ནོག། གྲོད་པ་རྐང་ཅེས་སི་ཐབས་པིན་རང་ཨ་བ་ཨ་མ་ལྟ་ཅེས་སི་ཐབས་པིན་ནང་ང་ཏང་ཏེ་ཙོགས་ང་ཏང་རི་སི་པོན་སི་བལ་ཨིན། ཡུ་ཇེན་ཛི་རི་བོ་ལུ་ཤན་ཟེར་ཏེ་ང་ཏང་ཁོང་ནི་ཀ་ཉེས་འགལ་ཐག་ཅེས་སི་ཡང་བརྩོན་འགྲུས་ཅོ་རུག། ཏེ་ཙོགས་ཚང་མ་མ་དོ་ད་ནོག་སམ་མ་ནོག། དེ་རིང་ཅི་ཞིག་ཨིན་ན་ང་ཏང་ཚང་མས་རང་ཀ་ནེ་གལ་ཏི་ཆ་ཁན་བོ་ཚང་མས་ང་ཏང་ཏེ་རི་སི་པོན་སི་བི་ལི་ཊི་ཁུར་དགོས་ཤེས་ཟེར་ནོག་སམ་མ་རག་ཡ་ལེ། ང་ཏང་ཚང་མས་སྤེ་ར་རེ་རེ་ང་ཏང་ཡང་མོ་རིག་གི་ནང་ང་ཏེ་འོ་རིག་ག་མོལ་ཏང་ཁན་གུན་ཡང་དེ་རིང་ཏེ་བའི་གྱོང་བོ་ང་ཏང་ལེབ་ཏེ་ནོག་སམ་མ་རག་ཡ་ལེ། ང་ཏང་སམ་པ་མ་ནེ་མ་ས་ལ་སྤེ་ར་སུ་ཞིག་གི་ཅི་ཚོར་ཚ་ཁན་བོ་ང་ཏང་ཏེ་བོ་ཕི་ལོག་ག་ཡང་ཡང་ཏེ་བའི་ཀ་ནན་མེག་ནན་ཏེ་ང་ཏང་སྤེ་ར་ཤད་ཅེས་སི་ང་ཏང་ཏེ་ཙོགས་ང་ཏང་ཚིར་ཀ་རིག་ཡོང་འདུག། ཏེ་ཙོགས་ངས་སམ་མ་རག་མ་དོ་ད་ནོག། དེ་རིང་ང་ཏང་ཚང་མ་བདེན་པའི་མིག་དཔེ་དགོས་ཤེས་ཟེར་ནོག་སམ་མ་རག་ཡ་ལེ། འི་ཕྲུ་གུ་ནི་ཤོག་སོང་སྟེ་ནོག་སོང་ལེ། དེ་རིང་ང་ཏང་ཏེ་བའི་ཀ་ཚང་མ་ཐུགས་བསམ་སལ་དགོས་ཤེས་ཟེར་ནོག། སོང་པ་སང་ད་རང་ང་ཏང་མིག་དཔེ་དགོས་ཤེས་ཟེར་ནོག་ཟེར། ད་དྲང་པོ་དྲང་པོ་ཟེར་ཁན་བའི་ཀ་ང་ཏང་ཚང་མ་བདེན་པའི་ང་ཏང་བསམ་པ་སལ་དགོས་ཤེས་ཟེར་ནོག་ཡ་ལེ། སྤེ་རའི་ནང་འུ་ཡའི་ནང་ཡོངས་ཏེ་ང་ཏང་ལ་དྭགས་སི་ཞི་བ་ནང་ཞི་བདེ་བོ་དེ་རིང་འི་ཙོགས་ས་ང་ཏང་ཤིག་བཅུག་ཟེར་ན་སོ་ཤལ་མི་ཌི་ཡའི་ཀ་མ་སེམས་མ་ཁོང་ཁྲོ་ཆ་ཅེས་ནོག། ཏེ་ཙོགས་མི་འདྲ་མི་འདྲ་ད་རུང་འདི་རུག་པ་ལེ། འི་ཙམ་ང་ཏང་ཕྲུ་གུ་བཞི་རང་སྲོག་ང་ཏང་འི་ཀ་བཏང་སྟེ་ནོག་ལེ། ཡུལ་ཏོ་ནེ་ཕི་ཡ་ཁོང་ནེ་སྲོག་སོང་སྟེ་ནོག་པ་ལེ། སོང་པ་སང་འི་ཙམ་མང་པོ་ང་ཏང་ཕོག་སྟེ་ནོག་པ་ལེ། ད་ཏེ་ནེ་ང་ཏང་ཞལ་ཏ་ཁ་ཅིག་ང་ཏང་ལྡེ་མོ་ཅོས་ཏེ་མོལ་དགོས་པ་ལེ། སོང་པ་སང་འི་བོ་བདེན་པའི་མ་ནེ་ངས་སམ་མ་རག་མ་ནེ་མ་དོ་ད་ནོག་སམ་མ་རག་ཡ་ལེ། འི་ཙོགས་ཞལ་ཏ་མོལ་ན་ལ་དྭགས་སི་ཞི་བ་ནང་ཞི་བདེ་བོ་ཞིག་ཅེས་ཟེར་ནོག། འོ་དག་ས་ཚུགས་པ་ང་ཏང་འི་ཚང་མ་ང་ཏང་ཚང་མ་རང་ང་ཏང་ཚང་མ་ལེ་འི་ཀ་ཟིམ་མེ་ཝར་ལ་དྭགས་སི་མི་རེ་རེ་འི་དེ་རིང་འི་ཟིམ་མེ་ཝར་འི་བོ་ཁུར་དགོས་ཟེར་ཏེ། ཚང་མས་ང་ཏང་ཨི་རི་སི་པོན་སི་བལ་ལས་ཅོས་པ་སང་དེ་རིང་ང་ཏང་ཨི་ཙོགས་རྐྱེན་ངན་བྱུང་སྟེ་ལེ། གལ་ཏེ་ང་ཏང་ཚང་མ་ཡི་བསམ་པ་ཅན་ནི་སྤེ་ར་ཞིག་བདེ་མོ་ཞིག་བཏང་སེ་རང་ཨིན་ཊ་རེསྚ་སི་ཕི་ཡ་སྤེ་ར་མ་སལ་ལ་ཏེ་ནེ་བདེན་པའི་ལ་དྭགས་སི་ཕི་ཡ་བསམ་སྟེ་ང་ཏང་དེ་རིང་ཞལ་ཏ་སལ་པིན་ན་ཨི་ཙོགས་ཆ་ཅེས་མེད་པིན་ལེ། སོང་པ་སང་ངས་ཡང་སྐྱར་ངས་ཚང་མ་ཞུ་བ་ཡིན། ད་རུང་ང་ང་ཏང་ཚང་མའི་མིག་དཔེ་ཡ་ཟད་ཟེར་ཏེ་ངས་ཚང་མ་ཞུ་བ་ཡིན། སོང་བ་ལེ། ཆོན་ཏོ་མེ་རྣམ་རྟོག་བོར་ཏེ་ཏེ་བ་ང་ཏང་སྤེ་ར་རིགས་ཏེ་ཏེ་ནེ་པུ་ར་ལ་དྭགས་སི་ནང་དགྲ་ཧི་ལིང་ལང་ཤུགས་ཤེས་པོ་ང་ཏང་ཚང་མའི་ཕི་ཡ་བདེ་མོ་མི་རུག་བསམ་མ་རག་ཡ་ལེ། སོང་པ་སང་ངས་ཡང་སྐྱར་དེ་རིང་ཞག་པོ་ཏེ་ནེ་ང་མང་པོ་མི་ཞུ། ངས་ཞེ་ཀ་ནེ་ཅི་ཏོང་དྲི་བ་ཡོད་ན་ངས་མང་ཉུང་དྲི་བ་ཞིག་ངས་ནན་ནན་ཡིན་ན་ངས་ཡང་མཇུག་པའི་ཀ་ཏེ་ནེ་ང་ནང་ངའི་ཨེག་ཛེ་ཀིའུ་ཊིབ་ཀའུན་སི་ལར་ཏེ་ནང་ང་ཞེ་པར་ཊི་BJP ཀའུན་སི་ལར་ཚང་མའི་ཚབ་ཞུས་ཏེ་ངས་ལ་དྭགས་སི་མི་མང་ལ་ངས་མ་ནེ་ཐལ་མོ་སྦྱར་ཏེ་ངས་ཞ་ཚང་མ་ཞུ་བ་ཡིན། ཞི་བ་ནང་ཞི་བདེ་བོར་ཅེས་སི་ཕི་ཡ་ཕྱག་ལས་མཛད་ད་མཛད། དོན་དག་མེད་ཁན་ནི་ཞལ་ཏ་མོལ་ལ་མ་མཛད། མ་ནེ་ད་རུང་ང་ཏང་ཅི་ཚང་མ་ང་ཏང་མིག་དཔེ་དགོས་ཤེས་ཟེར་ནོག། ད་རུང་ང་ཏང་ཨི་ཚང་མ་ང་ཏང་ཡང་སོབ་ཤུགས་ངན་ཅེས་ཟེར་ནོག་ཟེར་ཏེ་ཡ་ལེ། སོང་པ་སང་ཏེ་ཕི་ཡ་ངས་ཡང་སྐྱར་ཚང་མ་ལ་ཏེ་ན་ཞུ་བ་ཡིན། ཏེ་ན་མ་ནེ་ང་དག་ས་ཐོག་པོ་ནེ་ཞུ་ཅེས་མེད་རག་ལེ། ཡང་ངས་ཞེ་ཅི་ཏོང་དྲི་བ་ཡོད་ན་ངས་ཞེ་མོལ་ཚར། སི་སི་སར། ཏེ་ནེ་ང་ཏང་མདང་ང་རང་རྒྱུ་མཚན་མང་པོ་ཀེ་འདུག་ཟེར་ཏེ་ནོག། ཏེ་ན་ཨིན་ཀོ་རི་ང་ཏང་འདུག་ཏེ་ནོག། ཏེ་ན་པ་ཏ་ཆ་ཆེ་ནོག་ལེ། ཏེ་ན་མང་པོ་ཕྲ་སི་ཊྲེ་ཤན་ཏེ་ནེ་ཉེ་ཞ་པ་ཝར་རི་ཀ་བཞུགས་ཁན་སི་ཊི་ཀ་བཞུགས་ཁན་ཨན་ཤན་ནི་ཀ་སྐྱོད་དེ་ སྤེ་ར་གཉིས་མ་མོལ་ས་ཕི་ལོག་ག་འདུག་ས་པྲེ་སི་ཀོན་ཕ་རེན་སི་ཏང་འདུག་མོལ་འདུག་པ་དེ་ག་ཉེ་རང་ཅི་མོལ་ལེ། ངས་ཚང་མའི་སང་སྔོན་ལ་ངས་ཏེའུ་ཞུན་མུ་རུབ་ས་བི་ཡ་ལེ། ང་ཏང་སྤེ་ར་མང་པོ་ཞིག་ང་ཏང་དེ་འོ་རི་ག་ང་ཏང་ཚང་མ་ན་མཉམ་པོ་སྤེ་ར་ལྡེ་མེག་ཆད་ན་ཏེ་སྤེ་ར་འོན་ཡང་ཧྲངས་ཏེ་ང་ཏང་མི་མང་སི་མདུན་ལ་བོར་ར་མི་རུག་ཡ་ལེ། ཏེ་ཙོགས་སེ་ཐེ་ཚོམ་སོང་ན་ང་ཏང་མང་པོ་ཆ་རུག་ཟེར། ངས་སྤེ་ར་ཅིག་ཅིག་ཏེའུ་ཟེར་ཡ་ལེ། ཨན་ཤན་ནི་ཀ་གོ་མ་རང་ད་ང་ཏང་བཞུགས་ཤེས་སེ་ང་ཏང་ཅང་ང་ཏང་ཨེ་ཟུག་ཞིག་ཐོ་ཞིག་མེད་པིན། ག་རེ་བསོད་ནམས་དབང་ཕྱུག་ཁོ་རང་ཨན་ཤན་ལ་བཞུགས་ཏེ་ག་ནས་ང་ཏང་ཨན་ཤན་པོ་འགོ་ཟུག་སོང་ཡ་ལེ། སོང་པ་ཏེ་ཙ་ནས་ཨན་ཤན་ལ་བཞུགས་ཏེ་ཞག་པོ་གཉིས་པ་ཡིན་ན་གསུམ་པའི་ཞག་ག་ཏེ་ནས་ང་ཞའི་ཆོས་ཚོགས་སེ་དབུ་སྐྱོང་ཚང་མ་ན་མཉམ་པོ་ང་ཞའི་མི་ཊིང་བཏང་སྟེ་སོང་བ་ལེ། ང་རང་ཡོད་པིན་ཏེ་ག་ཡ་ལེ། མི་ཊིང་བཏང་སྟེ་ཁོ་ན་ཏེའུ་ཞུ་བ་ཕུལ་པིན་གི་གང་བཅུག་ལེ་ཡ་ཧ་གོ་བཅུག་བ་ཟ་བདེན་པའི་དག་ས་ཨན་ཤན་པོ་ང་ཏང་བོར་ཅེས་པོ་ཁྲིག་མ་ནོག། ཨན་ཤན་པོ་ང་ཏང་ཐ་མའི་སྤེ་ར་ནོག། ཨན་ཤན་པོ་ང་ཏང་བིལ་ཀུལ་ལཱསྚ་ཝེ་པན་ཙོགས་ལ་ང་ཏང་ཡུས་ཅོ་གོས། དག་ས་ཅི་ཚང་མ་སྤེ་ར་ཏང་ཟེར་ཏེ་ནོག། ཙོགས་པ་སང་ཨི་ཐོག་པེ་ཀ་ང་ཏང་དག་ས་ཨན་ཤན་ཅོ་ཅེས་པོ་ལྡེ་མེག་མི་རུག་ཟེར་ཏེ་ཁོ་ན་ང་ཡི་ཞུ་བ་ཕུལ་པིན་གི་ངེ་ཤེས་མོལ་གོ་ཤེས་ཟེར་ནོག་ཟེར་ཏེ་ལེ། ཏེའོ་མལ་ཊི་པལ་མི་ཊིང་བཏང་སྤིན་ཡ་ལེ། སོང་པ་སང་ཨ་ཀ་ང་ཏང་སོང་སྟན་ཟེར་ཅེས་ཤིག་ཏེ་ཙོགས་ཚིར་ཀ་ཞིག་གོ་མེ་ཀ་མི་རུག་པིན་པ་ལེ། ཅི་ཟེར་ན་གོ་མ་ཀ་ཅི་ཚང་མ་ང་ཏང་བི་ཇེ་པི་ཨ་གེན་སི་ཅོ་ཁན་ཙོགས་ཤིག་ག་ཏེ་ཀ་ཁ་ཅིག་གི་པི་ལེཊ་ཕོམ་པོ་མིས་ཡུས་ཅོ་ཅེས་སི་ཚོར་ག་ལེ། ངས་ད་དེ་རིང་ཏེའང་ཡོད་ག་བསོད་ནམས་དབང་ཕྱུག་ཁོ་རང་མིས་ཡུས་ཅོ་ཏེན་ས་མ་རག་ཡ་ལེ། དེ་རིང་མང་པོས་ཁ་ཅིག་གི་མིས་ཡུས་ཁོང་ནང་ཅོ་ཟ་ཏེ་ནོག་ས་མ་རག་སོང་བ་ལེ། ཁོང་ནི་པི་ལེཊ་ཕོམ་པོའང་ཏེ་ཀ་མིས་ཡུས་ཅོས་ཏེ་ཀ་ཁ་ཅིག་གི་རང་རང་ཨིན་ཊ་རེསྚ་སི་སྤེ་ར་འོན་ཏེ་ཀ་མོལ་ཅེས་ས་ཏེ་ན་སྐྱོད་དེ་མི་འདྲ་མི་འདྲ་རིགས་ཟེར་སོང་། སོང་པ་སང་ཨིན་ནང་ང་ཞའི་རི་ལི་ཇས་ཆོས་ཚོགས་སི་དབུ་སྐྱོང་ཚང་མ་ང་ཞའི་ཞུས་པིན། ཁོང་ནའང་ཞལ་ཏ་སལ་ཀྱག་ཡ་ལེ། ཁོང་ནའང་ཞལ་ཏ་སལ་པིན་ཟེར་ར་གི་ང་ཏང་ཨན་ཤན་པོ་ཅོ་ག་ཟ་ཟེར་ཏེ། སོང་པ་སང་ཨིན་ནང་ག་ལེ་ཁོ་རང་ཐུགས་བསམ་ཏེ་ཙ་ནས་ཡོད་ཀྱག་གི་ངས་སྐབས་ཐོག་ཅིག་ཅག་ཅེས་མ་འཇབ་ཏག་ཏོག་ཨེ་ཟུག་པོ་སོང་སྟེ་མ་ནེ་ཟེར་ཏེ་ཡ་ལེ། སོང་པ་བཊ་ཨིན་ན་ཟུག་གི་ང་ཏང་ལེ་ཨན་ཤན་ནི་ཀ་ཨེམ་བུ་ལེནས་གོ་ཤེས་ཡོད་དོ། ཌོག་ཊར་རི་ཊིམ་བཏང་བཅུག་ཁན་པོ་ཁོ་རང་ང་རང་ལེ་ཨ་ཀ། ངས་ཨིན་ཀུའི་རི་ཅོས་པིན་ཨ་ཀ་ཌོག་ཊར་མ་བཏང་འདུག་པིན་ལེ། ཞག་པོ་གཉིས་པ་གསུམ་པའི་ཀ་ཞག་པོ་བཞི་པའི་ཀ་ངས་ཌོག་ཊར་རི་པུ་ར་ཨ་ཀ་ཊིམ་24x7 ང་ཏང་ཤིཕ་ཊི་ན་བོར་བཅུག་པིན་ལེ། ཏེའང་ང་ཏེ་ནེ་ཀ་ནེ་ང་ཏང་ཨན་ཤན་ནི་ཀ་འདུག་ཁན་ནི་ནང་ནེ་ང་ཏང་ཐོག་ནེ་ཕོན་ཡོངས་པ་སང་ངས་ཏེ་བའི་ཀ་ཨི་མི་ཌི་ཡེཊ་ཨིན་ཨེག་ཤན་ལེན་བཅུག་པིན་ལེ། འཐུང་ཆུ་ཏེ་ཀ་དགོས་འདོམས་ཡོད་ད་ནེ་འཐུང་ཆུ་བཀལ་བཅུག་པིན་ལེ། རྒྱབ་ནེ་བེག་ཨེནཌ་ནང་ང་པུ་ར་སཔོར་ཊ་ཅོས་པིན་ལེ། ཨའོ་མཉམ་པོ་མཉམ་པོ་མལ་ཊི་པལ་ལི་ཌརས་གུན་ན་མཉམ་པོ་སྤེ་ར་བཏང་སྟེ་ང་ཏང་ཙམ་ཞིག་ནེ་ནང་ཨི་རྙོག་དྲ་མེད་ཁན་ཅོས་ཏེ་ཚང་མས་ལྡེ་མོ་ཞིག་ནེ་མཉམ་པོ་ཅི་ཟེར་ན་ཨི་བོ་མ་ནེ་ཡང་ཏེ་ནང་མ་ནེ་ཅིག་ཡང་ང་ཏང་དག་ས་ཧི་ལིང་མ་ནེ་ལང་ཤེས་ཨིན་ཅེས་འདུག་ཏེ་ཙོགས་ཤིག་གི་ཡང་ཐབས་མང་པོ་ཡོད་ཏིག་འདུག་ཟེར་ཏེ་ཏེ་ནེ་ང་ཞའི་མ་ནེ་ཧ་གོ་བཅུག་པིན་ཡ་ལེ། ཨིན་ནང་ང་ཏང་ཚང་མ་བསོད་བདེ་མེད་ཁན་སོང་ཏེ་བས་ན་ང་ཏང་ཚང་མ་དྲང་པོ་མ་སོང་། ཨའོ་དེ་རིང་ང་ཏང་ཚང་མའི་མདུན་ལ་ཨི་ཙོགས་སྐད་ངན་ཅིག་བྱུང་ཡ་ལེ། ཀ་ས། ཤི་ཟབ་ཏེ་ན་ཨི་ཚང་མ་ཆ་ཅེས་ཟེར་ན་ཉེ་རང་ག་ཟུག་མོལ་ང་ཏང་ཚང་མ་རེས་པོན་སི་བལ་ཨིན་པིན་ཟེར་ཁན་ཅིག་ཙོགས་ཤ་ལེ། ཨེ་བི་རི་ལ་དྭགས་ཁི་ཟེར་ཙོགས། ཡོད་པ་ཏེ་ནང་ནེ་ཏེ་བོ་ཀ་ཟུག་ཤིག་མོལ་ཨིན་ལེ། ད་དེ་རིང་ཉིན་ཞག་ཚེ་ཚེ་ཅི་ཟེར་ན་བི་ཇེ་པི་ཏེ་ཟེར་ན་སིགས་ཤེ་ཌུལ་སལ་ཨིན་ཟེར་ཁན་བོ་སྤེ་ར་ཆེན་མོ་ཅིག་ཏེ་བོ་ཏེ་སྟིང་ནེ་ཡང་སིགས་ཤེ་ཌུལ་ལ་སྤེ་ར་མ་ཆ་ཁན་ཅིག་ཟེར་ཁན་བོ་ཚང་མ་ཡང་ཨན་ཤན་ནི་ཀ་ཏིན་འཇུག་ཟེར་ནོག། གཉིས་པ་ཏུས་ཏུས་སི་ཀ་སྔན་མེ་ཏེ་ནེ་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་སུ་ནུན་ཡོད་ས་རང་ལས་སྣེ་ཐོག་པ་ལ་མ་མང་པོ་ཞིག་ཕིང་ཟེར་ཁན་བོ་མ་མང་པོ་ངོལ་སལ་ཏེ་ཨིན་པིན་ཀ་བོ། ཏེ་ཟ་ནེ་མ་མོལ་པིན་ན་མི་གུན་ནི་རེ་བ་ཏེ་ཙམ་ཞིག་ཆ་མེད་འགྲོ། ཏེ་འདྲ་འདྲ་ཞིག་ཕིང་མ་ཐུབ་པ་ཨིན་པིན། ཏེ་བོ་ནང་ཌིས་ཊྲིཀ་ཨི་དག་ས་ང་ཏང་གེ་ཛེ་ཊེཌ་ཀེ་ཌར་ཟེར་ར་ཙོགས་སྐུལ་མ་ནེ་ལུས་འདུག་ཟེར་ཨིན་པིན། ཏེ་བོ་ནི་ཀ་ཟུག་ཤིག་མོལ་ལེ། ངས་ཏེ་བོ་ཞུན་རིག་འཛིན་ཚབ་ཡ་ལེ། ཅི་ཟེར་ན་ང་ཏང་གཞུང་ཅིག་གི་ནང་ང་ཏང་སྤེ་ར་འོན་ཆ་ཙ་ནེ་ཡ་ལེ། ང་ཏང་ཅ་ལག་མང་པོའི་ཀ་ང་ཏང་ཌིས་ཀ་ཤན་ནང་སོང་སྟེ་པིན་ཌི་བེཊ་ནང་སོང་སྟེ་པིན་ཡ་ལེ། ངས་ཟེར་བི་ཇེ་པི་ཀ་ནེ་བི་ཇེ་པི་མེ་ནི་ཕེསི་ཊོ་ནང་ང་ཌིས་ཀྱག་ཏེ་ཙ་ནེ་ཡ་ལེ། ང་ཏང་སིགས་ཤེ་ཌུལ་ང་ཏང་མདོ་དོན་ཅོ་ཤེས་ནོག་ཟེར་ཏེ། སོང་པ་སང་ཏེ་སྟིང་ནེ་ཏེ་ཙ་ནེ་ཌའི་ན་མིགས་ཁོ་རང་ཡང་ཀ་ཟུག་ཤིག་ཡོད་པིན། གོ་མེ་ཀ་ང་ཏང་ཏེ་ཙོགས་ཤིག་སོང་ཀྱག། ཏེ་སྟིང་ནེ་ང་ཏང་ཨེལ་བི་ཨེ་ནང་ཁུག་ག་མ་མི་ཊིང་ཆེན་མོ་ཞིག་ཅོས་ཏེ། ཏེ་ནེ་ཏེ་ནང་ཁུག་ག་མཁས་པ་ཁྱོངས་ཏེ་ཆོས་ཚོགས་སི་དབུ་སྐྱོང་རི་ལི་ཇས་དང་པོ་ལི་ཊི་ཀལ་ཚང་མ་དབུ་སྐྱོང་ཚང་མ་ང་ཏང་བློ་མཐུན་སོང་སྟེ་ཏེ་ནེ་ཏེ་ནང་ང་ང་ཏང་ཡུ་སིགས་ཤེ་ཌུལ་ཅིག་པེ་ཀ་ཕན་ཅེས་མི་འདུག། སིགས་ཤེ་ཌུལ་པ་ལས་ཡ་མ་ན་ཀོན་སི་ཊི་ཊུ་ཤ་ནལ་སེཕ་གཱརཌ་ཟེར་དགོས་ཤེས་འདུག་ཟེར་ཁན་པེ་ཀ་འགྲིག་སྟེ་ཚང་མས་མེ་མོ་རན་ཌམ་མེ་ཀ་སའིན་ཅོས་ཏེ་ང་ཏང་ཡང་ཕི་ལོག་ག་ང་ཏང་ཇུ་ལུས་སང་ང་ཏང་པོ་ལོ་གོ་ར་ནེ་ཀ་མ་ཆེན་མོ་ཅོ་ཨ་ཟ་ཏེན་པིན་ཡ་ལེ། ཏེ་སྟིང་ནེ་ཏེ་ནེ་ཏེ་ཧི་སབ་ཅིག་ཀ་ཡུ་ད་བདེན་པེ་ཏེ་ནེ་ཏེ་ཀོན་སི་ཊི་ཊུ་ཤ་ནལ་ཨེགས་པར་ཊ་ལོ་ཡར་པེ་མོལ་ལ་རག་གི་ཁྱེ་ཞ་ཨི་ནང་ཁུག་ཨི་ཙམ་རྙོག་དྲ་མང་པོ་ཆ་ཅེས་འདུག། ཨི་སིགས་ཤེ་ཌུལ་པོ་ཁྱེ་ཞ་མ་ནེ་དཀགས་པོ་ཆ་ཅེས་འདུག། ཅི་ཟེར་ན་ལ་དྭགས་པོ་95% ཊྲའི་བལ་ལེ་ནོག། ཨོར་སིགས་ཤེ་ཌུལ་པོ་མེན་སི་ཊ੍ರೀམ་ང་ཏང་ནོན་ཊྲའི་བལ་ཡོད་སའི་ཇ་ག་འུ་ནེ་ནང་ཁུག་ག་པོ་ཀེཊ་ཅིག་ཅིག་ཨིན་ན་ཊྲའི་བལ་ཡོད་ན་ཏེ་བ་མ་ནེ་ང་ཏང་ཏང་ཏང་མ་ནོག། ཨོར་གཉིས་པ་ཨར་ཊི་ཀལ་244 པོ་ པུ་ར་ཨེ་མེན་མེན་ཊ་ཅོ་དགོས། ཀོན་སི་ཊི་ཊུ་ཤ་ནལ་ཨེ་མེན་མེན་ཊ་ནོག། ཏེ་ནེ་ཀོན་སི་ཊི་ཊུ་ཤ་ནལ་ཨེ་མེན་མེན་ཊ་ཅོས་ཏེ་ན་ཏེ་ནེ་སིགས་ཤེ་ཌུལ་ཀ་ཨོལ་རེ་ཌི་ང་ཏང་པུ་ར་མཁས་པ་མང་པོས་ཏེ་བོ་ཁྲིག་མ་ནོག་ཟེར་ནང་ཟེར་འདུག། འོ་ཏེ་ཙོགས་སེ་ཀོ་པི་པེསྚ་ཞིག་ན་ཅི་ཅོ་ཆེན་ཏེ་ནང་ང་ལ་དྭགས་ང་ཏང་ཏེ་ནང་ཀུ་ག་ཡང་ཨིན་སརཊ་ཅོ་ཅེས་ཨིན་ན་ཏེ་ནེ་རྩ་ཁྲིམས་སི་ནང་འགྱུར་བ་ཁྱོང་ཅེས་ན་ལ་དྭགས་ཁོ་རང་ཁམས་ནང་བསྟུན་ཏེ་ཏེ་ནེ་ང་ཏང་སྲུང་སྐྱོབ་ཅིག་ང་ཏང་ཅི་ཡ་ཁྱོང་མི་ཉན། ཏེ་ཙོགས་སེ་ཕི་ཡ་ཨི་བོའི་ནང་ང་ལ་དྭགས་པོ་ཨི་ནང་ང་ཆ་ཅེས་པོ་ལྡེ་མིག་ཐོབ་མི་རུག། ལ་དྭགས་95% ཊྲའི་བལ་པོ་པུ་ལེ་ཤན་ནོག། ལ་དྭགས་སི་ནང་ཀུ་ཡ་སི་ཊེཊ་ལེནཌ་ཅིག་ཡང་འདུག། སི་ཊེཊ་ལེནཌ་པོ་ཐོ་རེ་གོ་ཝར་མེནཊ་ལ་ལུས་ཤེས་ནོག། ཊྲའི་བལ་ལེནཌ་ལུས་ཤེས་མ་ནོག། ཏེ་ནེ་ཏེ་བོའི་ཀ་རྙོག་དྲ་བིང་ཤེས་ཅེས་ནོག། ཏེ་ཕི་ཡ་ཨི་བོ་མ་ཀོམ་པླེགས་ཁེ་ཅེ་ཕི་ཡ་ཆ་ཅེས་འདུག། ཏེ་ཕི་ཡ་ངེ་ཅག་ཨི་བོའི་ནང་ང་བདེན་པའི་བྲོ་ཌར་ཚང་མའི་བསམ་པ་སལ་དགོས་ཤེས་འདུག་ཟེར་པ་སང་ཀོན་སི་ཊི་ཊུ་ཤ་ནལ་སེཕ་གཱཌ་པེ་ཀ་ང་ཏང་འགྲིག་ཡ་ལེ། ཏེ་ནེ་ཡང་སྟིང་ཅིག་ནེ་ཡང་ཏེ་ཡང་ཁོ་རང་བན་ཅིག་བཙུགས་པ་ཀོན་སི་ཊི་ཊུ་ཤ་ནལ་སེཕ་གཱཌ་འགྲུལ་ལ་ཏེ་ནེ་ལེ། ཡང་སྟིང་ནེ་ཏེ་ནེ་ཡང་ང་ཏང་ཁོ་རང་ཡང་སིགས་ཤེ་ཌུལ་ལ་ཁྱེར་ཡོང་ཟེར་ཡ་ལེ། སོང་པ་ཨི་ནང་ང་ཐེ་ཚོམ་མ་མང་པོ་འདུག་པིན། ཏེ་ན་ངེ་རང་ན་ཀ་ལ་ཡང་གཟིགས་ཏེ་འགྲོ་ནོ་ཝེམ་བར་རི་ཏེ་ནང་ང་ཀ་ལེ་ཀ་བསོད་ནམས་དབང་ཕྱུག་གི་ཨ་ཅོ་ཨིན་སི་ཊ་མེ་ནང་ང་ང་ཏང་ཨ་སམ་མ་ཁོང་ང་ཏང་སྐྱོད་དེ་ཡོངས་ཏེ་སྟིང་ནེ་ལག་རུ་ཀ་ཚིང་སྟིང་ནེ་ལེ། ཏེ་ཙ་ནེ་ཁོང་ནེ་སིགས་ཤེ་ཌུལ་བོ་སང་དང་པོ་རིག་པོ་ང་ཏང་ཨར་ཊི་ཀལ་371པོ་ནཱ་ག་ལེནཌ་ནང་མི་ཛོ་རམ་མེ་ང་ཏང་ཏེ་ཙོགས་སི་པེ་ཊརན་ནི་ཀ་ཐོབ་ན་ཏེ་བོ་མང་ང་བརྟན་པོ་ཆ་ཅེས་འདུག་ཟེར་ཏེ་ང་ཏང་ཞུས་ཏེ་ཨིན་པིན་ལེ། སོང་པ་སང་ཏེ་བོའི་ཀ་ནེ་ཏེ་ནེ་བདེན་པ་རང་ཏེ་ནེ་ང་ཏང་ཚང་མ་ཐེ་ཚོམ་སོང་། སོང་པ་སང་ང་ཞེ་དུས་རྒྱུན་ཏེ་ན་ཞུས་པིན། ཨི་ཝན་ང་ཏང་འུ་སྐྱོང་ངུ་ནང་ཏེ་ན་ཞུས་པིན། ཧ་ཌི་བེཊ་ང་ཏང་བདེ་མོ་ཅོས་ཏེ་ཆ་དགོས་ཤེས་ཟེར་ནོག། ཌིས་ཀ་ཤན་ཆ་དགོས་ཤེས་ཟེར་ནོག། འོ་ཀའོ་ང་ཏང་ཕན་ཐོགས་ཆ་ཅེས་ཞུས་ན་ང་ཏང་ཏེ་བོ་རྩོད་དགོས་ཤེས་ཟེར་ནོག་ཟེར་ཁན་བོ། མར་སྐབས་ཐོག་ཅིག་ད་ང་ཏང་ཨེ་ཇེན་ཌ་ན་ཡོད་པ་ནེ་ཕར་ལ་སིགས་ཤེ་ཌུལ་པོ་ཁོ་རང་ཀ་ང་ཏང་ཞལ་ཏ་སལ་དགོས་ཤེས་ཟེར་ནོག་ཟེར་ཏེ། སྟིང་ནེ་ང་ཏང་ཏེ་བོའི་ཌའི་ན་མིགས་གུན་ད་རུང་ནང་ཁུལ་སྤེ་ར་ཏན་ཏན་ནང་ང་ཏང་ཚང་མ་རྒྱུས་ཆ་ཅེས་ཟེར་ནོག་ཟེར་ཏེ་ཏེ་ཙོགས་ཤིག་ག་སོང་ཡ་ལེ། སོང་པ་སང་ད་ཏེ་ནང་ཁུལ་ག་སྤེ་ར་ཡང་ཁ་ཅིག་གི་ཡང་སོ་སོ་རིགས་ཏེ་ཏེ་བོ་ཡང་ང་ཏང་ཤོག་པ་བཏགས་ཏེ་ཟེར་ཅེས་སེ་ང་ཏང་ཤོ་ཤེ་ཁ་ཅིག་ག་པོ་ལི་ཊི་ཀལ་ཨིན་ཊ་རེསྚ་ཡོང་འདུག་པ་ཡ་ལེ། སོང་པ་སང་ཏེ་ཕི་ཡ་ངས་ཏེ་བོ་བསམ་མ་རག། ང་ཏང་ཁ་ཅིག་གི་མོལ་ལང་བཅུག་སུ་ཐོབ་པ་ཅི་ཟེར་ནང་ཟེར་བཅུག་ཟེར་ཏེ། སོང་པ་སང་ཏེ་བོའི་ནང་ང་ང་ཏང་ཏེ་ཙ་ནེ་ཚང་མ་ཙེག་སེན་སི་ཊིབ་སོང་པིན་ན། ཏེ་ནེ་ད་ཙོགས་སྐད་ངན་ང་ཏང་མ་སོང་ཀྱག་པ་ཡ་ལེ། ང་ཏང་ཨི་ཙོགས་ཤིག་ང་ཏང་མ་ནེ་ལ་དྭགས་ལ་སྲུང་སྐྱོབ་མ་ནེ་མི་ཐོབ་མི་བཏང་ཟེར་ཏེ་མ་ནེ་དེ་རིང་ཚུགས་པ་ཙམ་ཞིག་ཞལ་ཏ་སོང་། ཏེ་འུ་ནི་ནང་མ་ནེ་ཏེ་ཙོགས་སྤེ་ར་ཞིག་ཡོད་མེད་ལེ། ཏེ་སྤེ་ར་འོ་ནང་དེ་རིང་ང་ཏང་ཁུལ་ལ་བོར་དགོས་པ་ལེ། གོ་ཝར་མེནཊ་ནི་ནང་ནམ་ནམ་ཞལ་ཏ་ཆ་ཏ་ནི་གོ་ཝར་མེནཊ་ནི་ཀི་ལི་ཡར་ཀཊ་ལོ་ཀི་ལ་དྭགས་ལ་ཁེ་ཆེ་ཁམས་ནང་བཞིན་སྲུང་སྐྱོབ་ཏང་། ས་སྐྱ་དེ་ཡང་སྲུང་སྐྱོབ་ཏང་། ཅི་ཚང་མའི་ཀ་སྲུང་སྐྱོབ་ཏང་། དང་ང་ཏང་དང་ཀ་ལེ་བསོད་ནམས་དབང་ཕྱུག་གི་ང་ཏང་གྲོགས་པོ་ཨན་ཤ་ནི་ཀ་ང་ཏང་ཀ་ལེ་བཞུགས་ས་ནི། གྲོགས་པོ་ང་ཏང་ཐག་རིང་ང་བོར་ཏེ་འདུག་ཆེ་ཟེར་ཏེ་ཏེ་པྲི་པོན་ཅོས་ལོ་ཡ་ལེ། ད་ཏེ་པྲི་པོན་ཅོ་ཁན་བོ་25-26ལ་ང་ཏང་པྲི་ཊོག་ཅིག་བོར་ཏེ་འདུག། ཏེ་པྲི་ཊོག་པོ་མི་མང་སེ་ནང་ང་ཁྱབ་བསྒྲགས་སོང་མ་སོང་ཏོག། སོང་པ་སང་ཏེ་བོའི་ཀ་ནེ་ཡང་མི་མང་ས་ཐེ་ཚོམ་ཞིག་ཡང་ཆ་ཏིག་སོང་ཀི་བ་ཡུ། ཏ་རིག་གི་ཨོག་ཊོ་བར་ཚེས་6ག་བོར་ཏེ་མིང་ནང་ཐག་རིང་ཅོས་སོང་། མིང་ནང་ཐག་རིང་མན་པ་པྲི་ཊོག་པང་25-26ལ་བོར་ཏེ་པིན་ཡ་ལེ། ཀའོ་ཏེ་ནེ་ཀ་ཚིང་ལེ་དང་གསུང་འདུག་པིན་24སི་ཞག་ག། ད་24སི་ཞག་ག་ཏེ་བོ་གསུང་ཙ་ནེ་ཏེ་བོ་བོར་ཏེ་གན་ཙོགས་འདུག་ཡ་ལེ། ཏེ་བོ་ཤ་སྔུན་ལ་མི་མང་སེ་ན་ཙེ་ཁྱབ་བསྒྲགས་སོང་པིན་ན་ཤ་ཏེ་ཙམ་ཞིག་ང་ཏང་ཧྲོ་ཙ་ཡིག་ཞིག་མང་ཉུང་ཞི་ཏེ་བོ་འགྲོ་ས་མ་རག་ཡ་ལེ། སོང་པ་སང་ཀ་ཡིན་ན་ཀ་ཡིན་ང་ཏང་ཚང་མའི་ཀ་ནེ་ཏེ་ནེ་མང་ཉུང་ནོར་འཁྲུལ་སོང་སྟེ་འདུག། ཏན་ཏན་ནི་ནོག། སོང་པ་སང་ད་ཅི་ནང་ཡིན་ནང་དེ་རིང་ཞག་ག་ཏེ་ནེ་ཏེ་འོ་ནི་ཀ་སེན་སར་ཅོ་ཅེས་ཏེ་འོ་ནི་ཀ་ཡང་གོ་མ་ནེ་ང་ཏང་ཨིན་ཊྲོ་སྤེག་ཤན་ཅོ་ཅེས་ཤིག་མ་ནེ་ང་ཏང་མ་ལུས་ཡ་ལེ། ཅི་སྐད་ངན་ཅིག་ཅི་ཆ་ཅེས་ཡིན་ཡོ་སོང་ཚར། སོང་པ་སང་ད་ཡང་སྐྱར་ཚང་མ་ཏེ་བོའི་ཀ་ཐུགས་བསམ་ཅིག་ང་ཏང་ལྡེ་མིག་སལ་དགོས་ཤེས། ཨི་ད་ཨིན་སི་ཌེནཊ་ཝའི་ལེན་སི་པོ་ཀ་ཤོང་ཏོ་མ་ཨན་ཕོར་ཅུ་ནེཊ་སོང་ང་ལ་ལེ། ཕ་ཡ་རིང་པོ་ཨོ་པན་ཕ་ཡ་རིང་ཅིག་སོང་ཀ་བ་ DGP ཞུ་ཅེས་ལ་མ་ནེ་SOP ཕོ་ལོ་ཅོས་ཏེ་ཨིན་ཞུ་རུ་ག་ལ་ལེ། པྲོ་ཊེསཊ་པོ་དང་གོ་མ་ཅག་ཝའི་ལེན་སི་པོ་གོ་མེག་སི་ཊར་ཊ་སོང་། ཨི་སང་ང་ལ་ད་པིས་པྲོ་ཊེསཊ་ཞིག་འགྲུལ་ཨིན་ཡོད་དེ་ནོག་པ་ལེ། སོ་དག་ས་ཀ་ལེ་ཞུ་ར་ང་ཏང་ཨི་ཚང་མ་ཅ་ལག་པེ་ན་ང་ཚང་མ་རང་རང་རེས་པོན་སི་བི་ལི་ཊི་བོ་ཁུར་དགོས་ཤེས་ཨིན་ནོག་ཟེར་ཞུ་ཁན་པ་ལ་ལེ། སོ་BJP ཕྱོགས་ནེ་ལེབས་ཆ་ཁན་བོ་ཉེ་ཞའི་རེས་པོན་སི་བི་ལི་ཊི་ནམ་སྟེ་ན་ལེ་ང་ཞའི་ཕྱོགས་ནེ་ཡང་ལེབས་སོང་ཟེར་ཁན་བོ་ལེ། ལེབས་ཟེར་ན་ལེ་ཀ་ན། ང་ཞའི་ཕྱོགས་ནེ་ཡང་ ངས་ཟེར་དེ་ལེ། ངས་ཟེར་ཚང་མ་ཨིན་ནང་ཀུ་ག་ཀ་ཨིན་ན་ཀ་ཨིན་རེས་པོན་སི་བལ་སོང་སྟེ་ནོག་ཟེར་དེ་ལེ། ང་ཞའི་ཡང་ཤ་ཡད་མང་ཆ་སྤེ་ར་འོན་སེན་ཊར་ན་ཆ་ཁན་བོ་ང་ཞ་རང་ལིཌ་ཅོས་ཏེ་ཟེར་ཏང་སྤིན་ན་ཨ་ན་ཆ་ཁན་བོ་ཡ་ལེ། ང་ཏང་གཅིག་ནང་གཅིག་ཀ་ང་ཏང་བརྟེན་ཏེ་ལུས་པ་ཡ་ལེ། གཅིག་ནང་གཅིག་ཀ་སྤེ་ར་ཨ་ན་ང་ཆ་ཁན་བོ་ནི་ནི་ང་ཏང་མ་ཟེར་ཨིན་ན་ཟེར་ན་ཡང་ཆོན་ཏོ་མེད་ན་ཡང་ང་ཏང་ཀ་ནེ་ཅི་ཏོང་ཞིག་ཟེར་ན་ཏེ་བ་ཡང་ཅི་ཏོང་ཞིག་སྤེ་ར་ཆ་རུག། ཨི་སྤེ་ར་བོ་ཚང་མ་ཁོ་རང་ང་ཏང་ཨེ་པེག་སི་ནང་KDA པང་ན་ཟེར་བཅུག་ཟེར། ཨེ་པེག་སི་ནང་KDA འོ་ནི་ཏེ་སྤེ་ར་བོ་ཁ་ལ་ཏོར་ཏེ་ལྡེ་མིག་ཅོས་ཏེ་མོལ་མ་མོལ། སོང་པ་སང་ཏེ་བོ་ན་ཏེ་བོ་ང་ཏང་མི་མང་སེ་ནང་ཀུ་ག་ཐེ་ཚོམ་སྐྱེན་སོང་ཡ་ལེ། ཏེ་ཐེ་ཚོམ་པོ་ཏུས་པེ་ཀ་ང་ཞ་ཧ་མ་གོ་སོང་ལེ། ཧ་མ་གོ་པ་སང་དེ་རིང་ཨི་སྐད་ངན་པོ་ང་ཏང་བྱུང་སྟེ་ནོག་ཡ་ལེ། བ་ཀི་ངས་ཏན་ཏན་ཟེར་རད་ངེ་རང་སྤེ་ར་སེ་ཨིན་ནོག། ང་ཨི་ཀ་ནེ་ངས་LG སབ་ལེ་ཊར་རང་བྲིས་པིན་ཡ་ལེ། ཨི་བོ་ན་ཨེ་ཀའུན་ཊེ་བལ་ཆ་དགོས་ཟེར་ཏེ་ལེ། ཇུ་ཌི་ཤལ་ཨིན་ཀུ་ཡ་རི་ང་ཏང་ཏན་ཏན་ཅོ་དགོས་ཤེས་ནོག་ཡ་ལེ། ཇུ་ཌི་ཤལ་ཨིན་ཀུ་ཡ་རི་ཆ་དགོས། སོང་སྟེ་སྟིང་ནེ་ཨིན་ནང་ཁུ་ག་ཀ་ཟུག་གི་ཅི་ལེབ་སོང་འོང་ཅེས་མ་ན་ལེ། ཏེ་ཚང་མའི་ཀ་ང་ཏང་ཏན་ཏན་ང་ཏང་ཏེ་བོའི་ཀ་བརྟག་དཔྱད་ཆ་དགོས་ཟེར་ཁན་བོ་ངས་ཞུ་ཡ་ཏེ། ད་ཅི་ས་ཀ་ཟུག་ག་ཡ་ལེ་ཨི་སང་ངན་ལང་ན་ནི་ཡང་ང་ཏང་མ་ཨི་ཙོགས་སྐྱེ་ང་ཟུག་སོང་སྟེ་ནོག་ཇུ་ལུ་ཇུ་ལུ་མ་མང་པོ་མ་ན་ལཱརཇ་སི་ཀེལ་ལ་སོང་སྟེ་ནོག་ཆུ་ལ་ལེ། སོང་པ་སང་ཡུན་ན་ང་ཨི་ཙམ་བྱུང་ན་ཟུག་ཞིག་ཨིན་ན་ང་ཊའིམ་བིང་ཅིག་ཨིན་ན་ང་ཨི་ཙམ་ཞིག་མི་ཡ་ནི་ཀི་མི་ཁཱས་ཀར་མི་འགའ་ཞི་བའི་ཁཱས་ཀར་ཤོག་ན་འདྲ་མ་ཤོད་ད་ལེ། མི་འགའ་90་སང་པ་ལས་ཧོས་པི་ཊ་ལའིཛ་སོང་ཤོད་ད་ལེ། ཏེ་ཚང་མ་ཅི་དང་ཀོན་སིལ་པབ་ལིག་རི་པི་རི་ཛེནཊ་བྱུང་། ཉེ་རང་ཀ་ཏེ་ཡ་ཟུག་པོ་ཨིན་མ་ནོག་ཀི་ཉེ་རང་རི་ཛིག་ནེ་ཤན་སལ་གོ་ཤེས་མ་ནོག་ཨིན་ཏང་། ངས་སྤེ་ར་ཅིག་ཏེའོ་ཞུ་ཡ་ལེ། ཨི་སོ་ཤལ་མི་ཌི་ཡ་ཀ་ང་མཐོང་ཡ་ལེ་ཨི་ཙོགས་འདུག་ལ་ལ། སོང་པ་སང་ང་ཞེ་ང་ཏང་ངས་ཏེ་ན་ཞུ་ཡ་ལེ། ཌེ་ཝན་ཀ་ཞག་ག་དང་24th ཏེ་ཞག་ག་ཀ་ཟུག་གི་ང་ཏང་ཨི་སྐད་ངན་སོང་། མ་ནེ་མ་ནེ་མེ་རག་ལེ་བ་ཅི་ཚང་མ་ཡ་ལེ། མ་ནེ་བིལ་ཀུལ་མ་ནེ་མུན་ལིག་ཆ་ཁན་ཙོགས་རག་པིན་ལེ། དད་པ་འདུག་ལ་མེ་རག་སོང་བ་ལེ། ད་མ་ནེ་ཅི་ཚང་མ་མ་ནེ་ཨེན་སོང་བ་ལེ། ལོ་ལྔ་མི་མང་ལ་ཞབས་ཏོག་ཞུས་ཞུས་ཏེ་སྟིང་ནེ་མཇུག་པེ་ཀ་ཨི་ཟུག་ཞིག་ཆེན་ཟེར་ཏེ་སུས་བསམ་ཀྱག་ལེ། མ་བསམ་ཀྱག་པ་ལེ། ང་ཏང་ཉི་མའི་ཛ་ར་མེད་ད་ང་ཨི་ལ་ཞུས་པིན་ལེ། སོང་བ་ལེ། དེ་རིང་ཙམ་ཞིག་ངས་ཝེལ་ཕེར་ལ་ཞུས་སེ་འདུག་ཟེར་ལེ། དེ་རིང་ང་སྤེ་ར་ཏེའང་ཁོང་ཁྲོ་རག་ཡ་ལེ། དེ་རིང་ཡོང་མི་རུག་པ་ལེ། དཀགས་པོ་ཡོད་ཙ་ནེ་སུ་ཡང་མཉམ་པོ་བཏང་མི་རུག་ཡ་ལེ། དཀགས་པོ་ཡོད་ཙ་ནེ་མཉམ་པོ་བཏང་མི་རུག། དེ་རིང་མང་པོ་ལ་ཞུས་ཏེ་ཡོད་པ་ལེ། དེ་རིང་ངས་ལ་ཞུ་ཁན་སུ་ཡང་ཏེ་སྤེ་ར་མོལ་ལ་མི་རུག་པ་ཡ་ལེ། ཙམ་ཞིག་ལ་ཞུས་ཏེ་དཀགས་པེ་ན་སུ་ཡང་ས་བཏང་མི་རུག་ལེ། ངས་བསམ་ང་མ་འདུག་ཅེས་མི་རག་ཟེར་ཏེ་ལེ། ངས་ཀའུན་སེ་ལར་ང་ཞེ་ཨེག་ཛི་ཀིའུ་ཊིབ་ཀའུན་སེ་ལར་ང་ཞེ་ཀའུན་སེ་ལར་ཚང་མ་ན་མཉམ་པོ་མི་ཊིང་བཏང་སྤིན་ལེ། སོང་པ་ཁོང་ནེ་ཟེར་ར་ཀ་ཉེ་རང་ཨོག་ཊོ་བར་ཨེན་ཌིང་མ་ནེ་ལུས་ཏེ་མ་ནོག། ཉེ་རང་ད་རི་ཛའིན་བཏང་ན་ཉེ་རང་ཅི་ཏེ་བའི་ཀ་ནེ་སྤེ་ར་ཆེན་མོ་ཏེ་ན་གྱུར་ཅ་ཡོང་ཟེར་ཏེ་ལེ། ཏེ་སང་ཉེ་རང་དག་ས་ང་ཏང་ཤོག་སལ་ཁན་གུན་ནང་ཕོག་ཁན་གུན་ནི་ཕི་ཡ་ཉེ་རང་ཅིག་ཅོ་ཅེས་སི་བརྩོན་འགྲུས་མཛད་ཟེར་ཏེ་ལེ། སྟིང་ནེ་ཏེ་འོ་ན་སྟི་རུག་ཡོང་མི་རུག་ཟེར་ཏེ་ཁོང་ནེ་ཞུ་རག་ཡ་ལེ། སོང་པ་སང་ཏེ་ཙོགས་ཤིག་ག་ང་དེ་རིང་ཧྲན་ཏེ་འདུག་སེན། འོ་ཏེ་ནང་ནེའང་དམིགས་བསལ་ལེ་ང་ཏང་སྲུང་སྐྱོབ་ཨིན་ན་ཀ་བའི་ཟམ་པ་ངས་ཅོས་པིན་ལེ། དེ་རིང་ཏེ་བའི་སྐོར་ལ་སུའང་ཞུ་མི་རུག། ཀ་ཟུག་དཀགས་པེ་ན་ང་ཀ་སོ་ན་མང་ཆུག་ལྡི་ལི་ཡ་ང་ཏང་ཨན་ཤན་ལ་བཞུགས་ཏེ་ཡོད་ཙ་ནེ་ཏེ་ཟམ་པའོ་ང་ཅོས་སོང་པིན་ལེ། སོང་ལེ། ཀ་ནེ་ཀ་རུ་འགྲུལ་ཟེར་ཁན་པོ་ང་རྒྱུས་ཡོད་པ་ལེ། ངའི་ཁྲོ་པང་ན་རྒྱུས་ཡོད། སོང་པ་སང་དེ་རིང་ང་ཏེ་ཊོག་པོ་ཆེ་ཏ་རིག་གི་ཏེ་ཊོག་པོའི་ནང་ཁུ་ག་འབྲུག་སྒྲ་ཞིག་རྒྱལ་ལེགས་བིན་བསམ་སྟེ་ང་དེ་རིང་ཧྲན་ཏེ་འདུག་སྟེ་ལེ། ངའི་ཁམས་པའི་མིན་ཐ་དེ་མེད་པ་ལེ། སོང་ལེ། དེ་རིང་ཚང་མ་མ་ནེ་པ་རེ་ཤ་ནི་ནོག་པ་ལེ། སོང་པ་སང་ང་ཏེ་ཙོགས་ཤིག་ག་ཧྲན་ཏེ་འདུག་སྟེ་ཡ་ལེ། སོང་པ་སང་ཏེ་ཕི་ཡ་ངས་ང་རང་ཏེ་ལས་ངུན་དག་ས་ཨིན་ན་ལ་ཅིག་ཏེ་ཅོ་ཏེ་ཡ་ཁ་ལེ་ཡ་ཏོ་ར་པ་ལེ་ཡ་ཀི་ཉེ་རང་དག་ས་མོལ་ལ་ཀི་གྲོངས་ཁན་ནི་ནང་མི་ཡུན་ལ་ཉེ་རང་10་ལག་རུ་པི་ཡ་ཕོགས་སེ་ཚུར་ལ་ལུས་ཚོགས་ལ་བཏང་བཏང་ཟེར། ངས་བསམ་པའི་ནང་ང་རོགས་རམ་པོ་ཁོ་ཙམ་ཞིག་བཏང་ནང་ཁོ་ཞག་མ་5་10་ལ་ལོས་ལུས་ཤིང་། ཀྱ་ཀོན་ས་ལེ་ཏེ་ཟུག་ཅིག་སི་ཀིམ་ཅིག་ཡོད་ལ་ཁོང་ལ་ནང་མི་ཡུན་ལ་ལེ་མི་རེ་རེ་ཏེ་ནང་ང་ཁོང་ལ་ཨེམ་པ་ལོ་ཡར་ལུས་ཆུ་ཚོད། ཏེ་བོ་གང་ང་ཞེ་བསམ་པ་པུ་ར་བཏང་ཡ་ལེ། ཏེ་བོ་གང་པུ་ར་བསམ་པ་བཏང་། ཨོ་ནར་བལ་ཨེ་ཇི་སྐུ་མདུན་ན་ངས་ལེ་ཊར་བྲིས་ཏེ་ཡ་ལེ། ཀ་ནང་ཁུ་ག་ཁོང་ན་ང་ཏང་སས་ཊེ་ནེ་བལ་ང་ཏང་སི་ཊེ་བལ་ཆ་ཅེས་ཤིག་ལུས་ཤེས་ཤིག་གི་ཏེ་ནེ་ང་ཏང་ཁོང་ན་ཅི་རོགས་ཅོ་དགོས་ཤེས་ཟེར་ནོག་ཏེའོ་མཛད་དགོས་ཤེས་ཟེར་ནོག་ཟེར་ཏེ་ཡ་ལེ། སོང་པ་སང་ཀའུན་སིལ་ལི་མེན་ཌེ་ཊི་ནང་ང་ཅི་ཉན་ཁན་བོ་ང་རང་ཕྱོགས་ནེ་ཅི་ཉན་ཁན་བོ་ཏེ་བོའི་ཀ་ད་རུང་ང་ཞེ་ལས་ཅོ་ཅེས་ཟེར་ཡ་ལེ། ཏེ་བོ་དག་ས་ངས་ཉེ་ཞ་དུན་ལ་མི་ཞུ། སོང་པ་སང་སྐབས་ཐོག་ཅིག་དག་ས་ང་ཏང་ཨི་མི་ཌི་ཡེཊ་ང་ཏང་རི་ལིཕ་ཕི་ཐུར་ལ་ཚུར་ལ་ཏེ་ནེ་ངས་ཀའུན་སིལ་ཁོ་རང་ཀེ་པེ་སི་ཊི་ནང་ཡོད་ཁན་བོ་ང་ཞེ་དེ་རིང་ཞབས་ཕྱི་ཞུས་ཏེ་བཊ་ཏེ་ཚང་མའི་ཀ་ང་ཞེ་པག་ཀ་ཐུགས་བསམ་སལ་ཅེན་ཡ་ལེ། ཡ་ལེ། ལགས། ཀ་ལེ་ཏེ་ནེ་ཀ་ལེ། ལགས། ཏེ་ཏེ་ནེ་ང་རང་ཏེ་མན། ཏེ་ནེ་ཀ་ལེ་ང་ཉེ་ཞའི་མོ་ཊར་ཐོག་པ་ནེ་ཡ་ཏོ་ཟ་ད་ར་ཧ་ལ་ཨིན་ནང་ད་ཁོང་ལ་ཡུལ་དོན་ལ་ཤི་ཁན་ཙོགས་ཤིག་ཡ་ང་ད་མ་ཊེར་ཙོགས་ཤིག་ཌི་ཀླེར་ཛད་ཅེས་ཟེར་ན་ཀ་ཟུག་ཤིག་ཨིན་ལེ། ཏེའོ་པག་ཀ་ཡ་ལེ། ཏེའོ་ཀ་ང་ཏང་དག་ས་ང་ཏང་ལ་དྭགས་ནང་པའི་ཚོགས་འདུ་ནང་མཉམ་པོ་ཏེ་ནེ་ཁོང་ནང་མཉམ་པོ་སྤེ་ར་འོན་སལ་ཏེ་ཏེ་ནེ་ཀ་ཟུག་ཤིག་ཁོང་ནེ་ཅི་ཐུགས་བསམ་རིག་ཡོད། ཀ་ཟུག་ཤིག་ཁོང་ནེ་ཅི་ཡང་འཆར་གཞི་རིག་ཡོད་ན་ཏེ་བོའི་ཀ་100%ཀའུན་སིལ་ལི་རོགས་ཅོ་ཅེས་ཟེར་ཡ་ལེ་ཀ་ས། ཀ་ས་ཀ་ལེ་ཀ་ཟི་ཏེ་ནེ་འདི་ད་ཨིན་ཟེར་ནེ་ང་ཏང་མི་གུན་ཨི་ཌི་མཱནཌ་བེ་ཀ་ཨིན་པིན་ཧ་ལེ། ང་ཏང་4་པོའིནཊ་ཨེ་ཇེན་ཌའི་ཀ་ཌི་མཱནཌ་ཨིན་པིན། ང་ཏང་ལ་དྭགས་ལ་སིགས་ཤེ་ཌུལ་ནང་སི་ཊེཊ་ཧུཌ་ཚང་མ་ཐོབ་བོ་ཟེར་ཏེ་ལ་ད་ཨི་ཙམ་མི་ནེ་ང་ཏང་ལོ་ལྔ་ནེ་ཕར་ལ་ང་ཏང་པྲོ་ཊེསཊ་ཅོ་ཡོང་སོང་ཐོབ་བོ་ཟེར་ཏེ་ལ་ད་ནེགསྚ་སི་ཊེབ་པོ་ཉེ་ཞའི་ཅི་ཨིན་མི་ང་ཏང་ལ་དྭགས་ལ་རེ་བ་འདུག་ག་གི་མི་རུག་ང་ཏང་སིགས་ཤེ་ཌུལ་པོ་ཐོབ་ཅེས་ཟེར་ན་ཉེ་ཞའི་ཏེ་ཐོག་ནེ་ཅི་ཨེ་ཕར་ཅི་ཡོད། ཀ་ས་ད་ཨིན་ནའོ་ལཱསྚ་མ་ན་ཧ་ལ་ལེ། ངས་ཏེ་ནའོ་ཞུ་ཅེས་ཨིན་ཡ་ལེ། ང་ཏང་ཨི་ཞལ་ཏང་འོ་ནི་ནང་ཁུ་ག་བདེན་པའི་ང་ཏང་ཐུགས་བསམ་སལ་དགོས་ཤེས་པོ་ཆེན་མོ་ནོག་བསམ་མ་རག་ཡ་ལེ། ང་ཏང་ཚང་མ་ང་ཏང་ཊོག་ལ་ཆ་ཙ་ནེ་ཚང་མ་ཅིག་ཨོ་པན་མའིན་ཌེཌ་ནང་མཉམ་པོ་ལ་དྭགས་སི་ཁམས་ནང་བསྟུན་ཏེ་ཀ་ཟུག་ཤིག་འཕྲོད་ཅེས་འདུག་ཟེར་ཁན་བེ་ཀ་ཚང་མས་ཞལ་ཏ་སལ་ཨིན་ཟེར་ཏེ་ང་ཏང་ཊོག་ལ་སྐྱོད་དེ་ནོག་པ་ལེ། ཚང་མའི་ཀ་སྐྱིད་མ་ཆེན་མོ་བཀལ་ཏེ་ཡོད་དེ་ནོག་པ་ཡ་ལེ། སོང་པ་སང་ངས་ཏེའོ་ཟེར་ར་རྒྱ་གར་གཞུང་ཡ་ལེ། དེ་རིང་ཚུགས་པ་མ་ནེ་མ་ལོ་ཀི་ངེ་ཞ་བཏང་མེད་ཟེར་ཏེ་ལེ། ངེ་ཞ་སྲུང་སྐྱོབ་ཁྱེར་རྩ་ཁྲིམས་སི་ནང་བཞིན་ཁྱེར། ངེ་ཞ་ཀ་ཟུག་ཞིག་དགོས་ན་ཁྱེར་ཡ་ལེ། ཀའོ་ཁྱེ་ཞ་ཕན་པོ་འདུག་ཐོད་པོ་འདུག་ཏེའོ་ཁྱེར་ཟེར་ཏེ་ནོག་སོང་བ་ལེ། སོང་པ་སང་ད་ང་ཏང་ང་དེ་རིང་ད་ཅི་ཟེར་ན་སིགས་ཤེ་ཌུལ་ནང་ང་ཏང་སི་ཊེཊ་ཧུཌ་པེ་ཀ་ཌི་བེཊ་ང་ཏང་མ་ཆན་པིན་པ་ཡ་ལེ། དང་ MHA ནང་ཀུ་ཌིས་ཀ་ཤན་གྲོས་བསྡུར་མ་ཆ་ནོག། གོ་མ་ཚང་མས་ཏེ་ན་ཚང་མས་ཏེའོ་མོལ་ལ་ར་ཀི་ཚེ་པེ་ཏེ་ལས་སྣ་བའི་ཀ་ཚང་མས་ཐག་བཅད་ཏོང་ཏེའོ་ཚར་ཆུག་ཟེར་ཏེ་ཡ་ལེ། ཏེ་སྟིང་ནེ་དང་ཏེ་བའི་ཀ་ང་ཏང་ཏོག་པའི་ནང་ཀུ་ག་ཨི་སིགས་ཤེ་ཌུལ་ནང་སི་ཊེཊ་ཧུཌ་པེ་ཀ་ཆ་ཅེན་པིན། ཏེའོ་ངས་ཏེའོ་ཞུ་ཡ་ལེ། 25 ཇུ་ལའི་ཡ་ཌེཊ་བིང་ཏེན་པིན་པ་ལེ། དེ་རིང་ང་ཏང་ཏེའོ་ང་ཏང་མི་མང་སི་ནང་ཀུ་ཐེ་ཚོམ་ཞིག་ལུས་འདུག་པ། 25 ཇུ་ལའི་ཡ་ཌེཊ་བིང་ཏེན་པིན། མ་གར་ང་ཏང་ཨེ་པེགས་པོ་གཞུང་ཅིག་ཡ་ང་ཏང་ཞིག་ཆ་ཅེས་པེ་བཞག་སྟེ་ཏེ་ཏོག་པོ་གོ་ཁྱེར་མ་ཡིན་པ་ལེ། སོང་པ་སང་ཏེ་སྟིང་ནེ་ཏེ་ནེ་ད་ང་ཏང་དག་ས་ཡང་འོ་ཙོགས་ཤིག་ན་ལུས་ཏེ་ནོག་ཡ་ལེ། སོང་པ་ངས་ཏེའོ་ཞུ་ཐག་བཅད་དེ་ཡ་ལེ། ཅ་ཏེའོ་སིགས་ཤེ་ཌུལ་ཁོ་རང་ཕན་ན་ཐིག་གི་ནོག་སོང་བ་ལེ། ཡ་མ་ན་རྩ་ཁྲིམས་སི་ནང་ཀུ་ག་ཡང་ཏེ་སང་མང་རྒྱལ་ལ་རིག་ང་ཏང་ཆད་ན་ཏེ་ནེ་ང་ཏང་ཏེ་ཚང་མའི་ཀ་ཞལ་ཏ་ལྡེ་མོ་ཅོས་ཏེ་རེ་ཤ་ནལ་བསམ་པ་ཁུར་ཏེ་ང་ཏང་དེ་རེས་ང་ཏང་མ་ནེ་གྲོགས་པོ་མ་ནེ་ལྡེ་མོ་ཆ་ཅུག་དགོས་ཤེས་ཟེར་ནོག་བསམ་རང་ལེ། ཨི་ཙོགས་ང་ཏང་ཨེ་ཕར་ཅོ་ཉན་ན་མ་ནོག་པ་ལེ། ཨི་ཙམ་ནམ་ནམ་ང་ཏང་ཕྲུ་གུ་ནི་ནང་ཀུ་ག་ཏེ་ཙོགས་ལ་ཌིས་ཊར་བེན་སི་ལུས་ཤུན་ལེ། ང་ཏང་དེ་རིང་ལ་དྭགས་མ་ནེ་སྐྱིད་པོ་ཞིག་ན་ང་ཏང་ཊུ་རིསྟ་ཅན་ཇ་ག་ཞིག་ང་ཏང་ཨི་ཟུག་ཕུན་སུམ་ཚོགས་པའི་ཨ་ཅ་ནག་ཅིག་ང་ཏང་ཅི་གྱུར་ཡ་ལེ་སོང་བ་ལེ། ང་མ་ནེ་བདེན་པའི་ཟེར་ཡ་ལེ། ཁོ་ང་ཡ་མ་ནེ་ངའི་ནང་བོ་ད་མེ་ཏུགས་ཏེ་ནོག་པ། BJP ཡོད་དེ་མེད་དེ་མ་ཁང་བོ་ཡ་ལེ་མེ་ཏུགས་པ་ལེ་སོང་བ་ལེ། ལོ་ལྔ་ཀ་གོར་མེན་ནེ་མི་མང་ལ་ཞབས་ཏོག་ཞུས་སོང་བ་ལེ། མང་ཉུང་ཅིག་གི་ང་ཏང་ཨི་ཐེ་ཚོམ་རིག་གི་ནང་ཀུ་ག་སྤེ་ར་ནང་སལ་པོ་མ་ནེ་མ་ཆ་ཧྲོ་ཁྲག་རླུང་ངོན་བཅུག་སྟེ་ BJP ཨོ་ཕིས་པོ་ཏུགས་ལེ་སོང་བ་ལེ། ཨིན་ཏེའང་སྐྱོ་མོ་ནོག་པ་ལེ། ཏེ་ཙོགས་ཤིག་ཆ་ཏེ་ན་ཀའུན་སིལ་ལེ་ང་ཏང་ཨེ་སེམ་བི་ལི་ཧོལ་པོ་ང་ཏང་ཏུགས་སོག་ཡ་ལེ། ཨོ་ཕིས་པོ་ཀ་ཏ་རུང་མ་ལེབ་ཀྱག་སོང་བ་ལེ། ཨི་བོ་ང་ཏང་བརྟེན་ས་དེ་རིང་སུ་ཡོད་ནང་ལེ། དེང་ BJP ཡོད་ཀྱག་ཐོ་རེ་ཀོང་རེས་ཀྱག་ཨ་མ་ཡ་ཨིན་ཌི་པེན་ཌེན་ཊ་ཡོད་ཀྱག་པ། ང་ཏང་རང་བརྟེན་སའི་ཇ་ག་བའང་དེ་རིང་ང་ཏང་མེ་ཏུགས་བཏང་ན། ཏེ་མ་ཡི་ཅི་སོང་ལེ། སོང་པ་སང་ཨི་བོ་ང་ཏང་མི་གཅིག་པའི་ལས་མ་ནོག་ཟེར་ཏེ་ངས་ད་རུང་ཏེ་ནང་ཀུ་ག་ཏན་ཏན་ང་ཏང་ཕི་ལོག་གི་ང་ཏང་ལག་པ་རིག་ཡོད་ཏེན་ཅེས་འདུག་ཟེར་ཁན་བོ་ངས་ཟེར་ཡ་ལེ། ཏེ་བོ་ནང་ལག་མོ་ཆ་གོས་དེ་རིང་ཅི་ཚང་མའི་ཀ་ཨེ་ཀའུན་ཊེ་བི་ལི་ཊི་ཞིག་ཆ་གོས་ཡ་ལེ། སོང་པ་སང་ཏེ་བོ་ངས་བསམ་མ་རག་བདེན་པའི་ང་ཏང་མ་ནེ་མ་སེམས་མ་ཁོང་ཁྲོ་ཆ་ཅེས་སི་སྤེ་ར་འདུག། དེ་རིང་ཐོག་པོ་ནེ་མང་ཆེ་དམིགས་བསལ་ལེ་ངས་ཏེ་ན་ཞུ་ཅེས་ཨིན། གྲོངས་ཁན་གུན་ནི་སེམས་མེད་ལ་བདེ་བ་ཐོབ་ཤིག་ཟེར་ཏེ་གསོལ་བ་སྨོན་ལམ་ཨིན། འོར་ང་ཏང་ཕོག་ཁན་གུན་མགྱོགས་པ་རི་ཀ་བར་ཆ་ཤིག་ཟེར་ཏེ་ཏེ་གསོལ་བ་སྨོན་ལམ་ཨིན། ང་རེ་བ་ཅོ་ཡ་ལེ་མང་ཉུང་ཅིག་ཏེ་ནེ་ང་ཞེ་ཨི་ཀམ་པན་སེ་ཤན་ཡ་ཟུག་ཅོ་ཁན་བོ་ཏེ་ནེ་ཁོང་ལ་མང་ཉུང་ཅིག་སོབ་ཤེས་ཟེར་ན་ལས་ཅོ་ཟེར་ཏེ་ཏེ་ནེ་ང་མང་པོ་ཞུ་ཅེས་མེད་ར། ལཱསྟ་ཅིག་ལེ། ཀ་བསོད་ནམས་དབང་ཕྱུག་གི་ཨེ་རེསྟ་ཀ་ཀོག་ཤུ་མོལ་ལེན་ཀ་ལེ། ངས་ད་དག་ས་ཏེ་བོའི་ཀ་ང་ཏང་ཅི་ཞུ་ཡ་ལེ། བཊ་གཞན་ངས་ཏེ་བོ་བསམ་མ་རག། སྤེ་ར་ཁ་ཅིག་ནང་ང་ཏེ་ནེ་ཁོང་ཚང་མ་སྤྱི་འདེད་དང་ཀ་ནང་པྲོ་བོ་ཀེ་ཤན་ནི་ནང་ཀུ་ག་ང་ཏང་དེ་རིང་ཞུ་ཡོད་ན་ཏེ་ཙོགས་སང་ཡོད་དེ་ནོག་ཡ་ལེ། སོང་པ་སང་ཅི་ཚང་མ་དྲན་འདེགས་ཆ་གོས་ཤེས་ཟེར་ནོག་བསམ་མ་རག་ཡ་ལེ། སོང་པ་སང་བ་ཀི་ཡུ་ལྡི་ལི་ཐག་བཅད་ནན་ཁན་ཅིག་ནོག། ཅི་ཟེར་ན་ NSA བཏང་སོང་ཟེར་ཏེ་ཁོང་ན་ཞུ་རུག་ཡ་ལེ། ང་རང་ད་ཨིན་ཊར་ནེཊ་མ་འགྲུལ་པ་ང་དང་ཕི་ཏོག་རི་ཡ་མ་ནེ་པ་ཏང་མ་སོང་ཡ་ལེ་གོར་གོར་རི་ག། ཅི་ཟེར་ན་ཨིན་ཊར་ནེཊ་འགྲུལ་ལ་མི་རུག། སོང་པ་སང་ NSA བོ་ལྡི་ལི་ནེ་ཅོས་ཀྱག། སོང་པ་སང་ད་ཏེ་བོའི་ནང་ཀུ་ག་ཡང་སྐྱར་ཅི་ཞིག་ཡོད་ནང་ཁོ་ང་ཏང་ཏེ་བོའི་ནང་ཀུ་ག་ལོ་ནང་བཞིན་ཏེ་ནེ་ང་ཏང་ཏེ་བོ་རི་བིའུ་ཆ་འགྲོ་བསམ་མ་རག་ཡ་ལེ། སོང་པ་སང་ངས་ཡང་སྐྱར་ཏེ་ན་ཞུ་ཅེས་ཨིན། ད་རུང་ཨིན་ནང་ཏེ་ནེ་ང་ཏང་ཅི་ཚང་མ་ང་ཏང་དུས་ནང་ཉམ་པོ་སོབ་སེན་བསམ་ཁན་བོ་ཀ་ངས་མ་ཧྲན་ཏེ་རེ་བ་ཅོ་ཡ་ལེ། ཅི་ཚང་མ་ང་ཏང་འགྲིག་གིན་འགྲིག་གིན་ནང་ཅི་ཚང་མ་སོབ་ཤེས་ཟེར་ནོག། མ་གར་སྤེ་ར་ཅིག་ཅིག་ཏེ་ན་འོན་ཀི་ཚང་མ་ལོགས་ཏེ་མ་ནེ་དེ་རེས་ང་ཏང་ཚང་མ་མིག་དཔེ་ཟ་ཏེ་ནོག་ཡ་ལེ། རིམ་མ་རི་སི་པོན་སི་བལ་ང་ཏང་ཚང་མ་གྱུར་གོས་ཤེས་པོ་ནོག། སོ་ཤལ་མི་ཌི་ཡ་གང་ངས་ཡོད་ཁན་གུན་ན་ངས་ཇུ་ཞུ་ཟེར་ར། ངེ་རང་གུན་ནི་ཚིག་རེ་རེ་ཀ་ནེ་ལ་དྭགས་ས་མ་ཧྲན་ཏེ་གྱོང་ཆེན་པོ་ལེབ་འདུག་ཡ་ལེ། ཏེ་ཕི་ཡ་རི་སི་པོན་སི་བལ་ལ་ནང་ཉམ་པོ་ཀོ་ལ་ཟད། ང་ཏང་རང་ཡུལ་བོ་ནང་ང་ཏང་རང་ཁམས་པའོ་ཤི་ག་མ་ཟད་ཟེར་ཁན་བོ་ངས་ཞུ་ཅེས་ཨིན། ཏེ་ནེ་ང་མང་པོ་ཞུ་ཅེས་མེད་ར། ཡང་སྐྱར་ཏེ་ནེ་ངེ་ཞེ་དུན་ལ་ཡང་ཅི་ཏོང་ཅི་ཞིག་ཡང་སལ་པོ་ཅོ་གོས་ཤེས་ཡོད་ན་ང་ངེ་ཞེ་དུན་ལ་མཇལ་ལེན་ཟེར་ཁན་བོ་ངས་ཞུ་ཅེས་ཨིན། ངས་ཡང་སྐྱར་ལ་དྭགས་སི་མི་མང་ས་ཇུ་ཇུ་ཕྱག་འཚལ་ཟེར་ཏེ་ཞི་བ་ནང་ཞི་བདེ་བོ་ཟེར་ཏེ་ངས་ཚང་མ་ལ་ཞུ་བ་ཨིན། ཇུ་ལེ། ཐུགས་རྗེ་ཆེ།